Dale, guá. Dale, guá. One, two, three, go. Se fueron las tí. ¡Ni yo, hombre! Rete, guá. Che ti dici le tue, ma? Io te dai mai le tue. Sì? Oh. E già dire, guai! Ah, oh. Babù, lo dice lei? Chef, lo ti dici lei ne ha una lei? ไปแล้วเลยอะไรพวกนี้อ๋อไม่เปลี่ยนได้วินเสียชื่อดิเลยไม่ไล่ตัวออกอ่ะเนี่ยไปก็ไม่รู้เลยงาไล่พวกไปบ่ได้ตัวพวกงาวินเสียอย่างเนี้ยอีแค่เนี้ยเลยอย่างงาไล่ตัวกูก็ขอเอาไปเจื้อสุดเต็มมาเลยแม่เนี่ยแหละงาเจื้อสุดเนี่ยงาขอนี่งากันเนี่ยจะข้ามมาไล่ด่าเลยหมดไปเลยงากันได้ไล่นี่อีตาเมียน้องมาซื้อละไอ้งามาไปซ้ําบ่สิบ่โอเคเต็มที่จะน่ะถ้าเป็นเราหมากล้าล่ะนี่งาตั้วเราไปเฮ้ปุ๊บ งาเอาก้าจังไรกูขอไม่รู้ละนี่อะไรอ่ะตะขาลีอาหน้าบ้านอะไรแค่บอกงาเอาเดี๋ยวเราลองคิวจะใส่คอเนี่ยเจ้าต้องคุยเราชีวิตเธอเนี่ยสกาลีบารีเนี่ยมาเปลี่ยนจริงหรือเปล่าฮะงาว่าสกาลีพูดเชื่อไม่ได้บอกตั้งยังไงเนี่ยอะไรฮะงาตัวเชื่อลีเนี่ยลีปูปีบาละเนี่ยงานเนี่ยงาตั้งยังไงจริงหรือเปล่าเฮ้
ငါတငယ်ချင်းတန်ရောဆိုတယ်မပိုချင်ဘူးထူဝင်ရဲ့တငယ်ချင်းနေချစ်သူမဖြစ်ရဘူးလို့ဘယ်ဥပဒေပြဋ္ဌာန်းလာလို့လဲတငယ်ချင်းနေချစ်သူဖြစ်သွားတော့ပူတော်ကောင်းသေးတယ်အတွင်းသည့်အစင်းသည့်အေးအဲ့အတွင်းသည့်အစင်းသည့်ကိုငါပိုချောက်တာဟိငါဘာဖြစ်လို့လဲဟာလေရည်စားများတာပြောမလို့လားငါအခုရည်စားမများတော့ပါဘူးဟာတကယ်ပြောတာပါအခုငါဘယ် main ကလေးနဲ့တွေ့တာနင်မြင်လို့လဲဖြည့်လေအေးအဲ့ဒါနဲ့နင်ဖြည့်ရမှာဟိအဲ့ငါတွေ့ရတော့လေအခုလောလောဆယ်ရွှေလက်တွဲဖို့အရေးကြီးတာတော့နင်မယ်တဖဲစမဟိဖောင်ချုပ်ကဲပြောပါဦးမကြီးဘာများအရေးကြီးလာတယ်လဲတွေ့ဝိုင်းမနေတော့ပါဘူးတန်းတန်းရေလူရင်းမဲ့ပြောတော့မယ်အင်းသားတော်မောင်ရလေတန်းတန်းရဲ့သမီးပိုးဦးကိုမမရရင်သိမလူဖြစ်နေတယ်တကယ်လူနာအမဲကြောက်တောင်းသလိုတကြီးကြီးနဲ့ဟိုတောင်းခိုင်းနေတော့တာပဲအဲ့ဒါနားနာဖောက်တာရှင်အနေစားမောင်မကျွေရဲ့သမီးဦးနဲ့မောင်ထူးဝေတို့ကမေတ္တာပြနေကြလို့လားပါလီကတော့သမီးလေးကိုမေတ္တာရှိကြောင်းဖွင့်ပြောပေးပြီသမီးလေးကတော့မိန်းကလေးတွေထုံးစံအတိုင်းစဉ်းစားပြရစေရင်ပေါ့တန်းပန်းရဲ့အော်ပန်းရဲ့ပန်းသမီးလေးကလေအရှက်ကြောက်ကလည်းကြီးအိမ်ကြီးတိတ်ခါလည်းကြီးဘိုင်းကောင်းကြောက်ပြီးနေလာတဲ့မိန်းကလေးဆိုတော့ဒီလိုကိစ္စမျိုးဘယ်ချက်ချင်းခေါင်းညိတ်ပါမလဲစဉ်းစားမယ်လို့ပြောတဲ့ကပါလီကိုမငင်းလို့ပေါ့ကျမအနေနဲ့လည်းမောင်ထူးဝေကိုလက်မခံနိုင်စရာအကြောင်းမရှိပါဘူးဒါပေမဲ့သမီးလေးရဲ့သဘောထားကတော့မေ့ကြည့်ချင်သေးတယ်ဩတန်းတန်းကလည်းတန်းတန်းလက်ခံရင်ပြီးတာပဲကြွေရတော့လေတန်းတန်းသမီးလေးလိုလေပညာတရုပ်ချောအလိမ္မာအိမ်မာလေးကိုလက်မလွတ်နိုင်ပါဘူးကြားပါတယ်ကွာနေကောင်းရတာယူပြီးလူသိရှင်ကြားဖြစ်အောင်လူကြီးဆုံးကနေအမြန်ဆုံးလာတောင်းမှဖြစ်တော့မယ်မကြွရတော့စွတ်ပဲအမေကလက်ခံနေဆိုတဲ့သဘောလားအင်းလေသူကငါနှလုံးသားကိုလှုပ်ခတ်သွားအောင်မလုပ်နိုင်ပေမဲ့အိမ်အောင်မဲ့အဖြစ်တော့လက်ခံတဲ့နဲ့တူတယောက်ပါပဲမေဘာပြောလိုက်တာလဲမေဦးပြန်ပြောပြပါမေမမေပြောပြီးပြီပဲတမီးရေအဖြစ်လူထက်ကြားချင်ရတာလေမဟုတ်ဘူးမေဦးမေစကားကိုမေစကားကိုဂယုမဆိုင်လို့နားမထောင်လို့မဟုတ်ဘူးမေဦးပြန်ကြားချင်လို့ကိုယ်နားတောင်ကိုယ်မယုံလို့ပါမေပြောပါအောင်မေသူတို့ကတမီးနဲ့မောင်ထူးဝေကိုပြောပါမမေတမီးခန်းနိုင်ရရှိပါတယ်မတ်ကျွဲကတမီးနဲ့လာဆိုရင်သူတို့သားမှရှိတဲ့အရေးချင်းနဲ့ထိုက်တန်တဲ့အနေအထားမျိုးကိုကြားမှာမဟုတ်ဘူးတဲ့သူတို့သားကိုဒီအရှိအနေထဲမြင့်အောင်ပို့ပေးနိုင်တဲ့မိကလေးတယောက်နဲ့လက်ထပ်ပြီးတော့မေးတဲ့ပြီးတော့သမီးနေနဲ့ဒီကိစ္စမှာသူတို့သားကိုမြေတားထားတယ်စေတနာထားတယ်ဆိုရင်အနောက်ရှက်မပေးပဲသဘောထားကြည့်ပေးပါတဲ့သမီးစိတ်ကိုထိန်းစားမှာအမေသမီးလေးဟာဘဒူပေါ်မှာမမောက်မာခဲ့ဘူးမစွန်ကားခဲ့ဘူးကို့အပေါ်စော်ကားလာရင်လည်းလက်တုပ်ပြန်တတ်တာအမေစိုးရင်နေ
ก็พอมันเจนารู้สมจิตตัวเราเป็นตมีเอ้อุปการพี่เลยสมะสวยงามเนี่ยมีเอ้ตุ๊ตาอูตมีอาเสดนาเมตตาทาลุเช่มันเอาเช็บปานเนี่ยสวยสกาวยีเจนล้นหรอวะฮะงั้นพยายามยังเอ้ยดอมมี่มีจุ๊ยสุดเลยไม่มาอีกอ่ะเว้ตมีอาเลยมาเอ็มมาเลยมูเล่ลุ่มขันไหนมูรู้ตมีอาไม่ใช่ไหมตุ๊ตาตีบารอมเอ็มลุ่มเปลี่ยวเกล้าลิมมี่ กูรักตมีอะไรตุ๊ตาอูไม่อยากจะดูไอ้พี่นี่มาสู้ยิงนี่ได้ปมอยู่ลาพี่นี่ที่เจ้าไม่ติดใจลูกสาวแกที่สกาจันตมีรู้พลาดติดขาจ่าเลยไม่มีเอ้เจ้าไม่ติดใจลูกอีกด้วยเทศน์ซ้ำๆลูกบ่าวตมีเอ้เจ้าติดใจลูกอีกด้วยไม่รู้อ่ะพอไอ้พี่มีสามไอ้พี่ปีด่าไปแต่แม่ตมีเจนมาชี้นี่ได้ที่เจ๊แค่ไปทำมาเช่าเพื่อนลูกยามาไม่เอาไม่ตมี นั่นอุ้นเนี่ยเพื่อจูเมซี่ไม่ลงมือมาลงมือบุไม่ไม่ต้องมาเจอเนี่ยตัวมีเอ้ซีชาวว่าไม่มีเอ้ที่โลกเอาไม่ได้เลยแต่มีเต็กขาจ้าข้ามีต้องเปลี่ยนมันเลยว่ะตุลูลงมือเนี่ยรวยอะตุมีล้วนนองดามยาวตุลูอ่างอ่างมาเนี่ยรวยเนี่ยล่าเย็นเลยกูไปก้ามาเนี่ยทรายบาเว็บเช่นมาเลยที่โลกเอาไม่ได้รวยอะตุมีล้วนว่ากันกันเลยแต่นี่เนี่ยจะเช่นยังตุมีเอ็งนองจูเลยค่ะ ตู้แทนย้ายตาเลยกันตัวมีเจ้าอยู่เปล่าไหมตัวมีตาจะสู้ลงตัวมีเชื่อว่าเอาเช้ากูยาวเสียไหมที่แม่มาพิจารณาเลยนี่คือลูกสาวสิ่งที่นี่นายมาตัวจำคุณรอคุณรอบาปพี่รู้เลยมันไม่ใช่พี่บ่าวแต่พี่ยังไม่เลยดอกดูจริงๆสิ่งที่มาเราจะลิขิตไปกันยังไงสู้รอที่แม่ก็เลยต้องดังกว่าพี่ชิดามิวที่ไหนบ้างล่ะสิถ้าเราเชื่อเลยคุณไม่รู้นะเราจะพิจารณาหนึ่งมาบ่ ไม่เคยสัวแต่ยังกูกันนี่แต่ยังกูเปล่าอย่างฟ้ามาเขียบอ่ะรถตะคู่อันนี้ตะคู่เปล่าเลยฟ้ามาเขียบเองแต่เมียนานเมียนานเปล่าอย่างที่เราไม่มาอยู่ฟ้าเขียบตัวไหนฟ้าเขียบเลยสิไม่รู้เปล่ามาเลยตัวเมียกูเป็นคนปั้นเนื้อหรอปอเฮ้ยนี่อยู่ทุ่งไม่มีเงินทำเนี่ยนี่อ่ะด้วยบ้าล่ะว้าวเฮ้ยรู้ว่าจะยังดีไหมฮะ ทัวร์เราตัวเลยเล่นลงเลยอะพี่เมย์ทัวร์ไปเท่าสองสามตัวเลยสุดเราจริงๆลูกแต่ก็บอกไอ้ตัวเลยว่าแล้วไปเที่ยวมันรู้เปล่าวิแฟนเราแล้วค่อยพี่เมย์เฮ้ยมิงลาสังว่าจีเจ้าแค่น่าไรใจลาไรใจกันอย่างเลยกาจีกาเขาเนี่ยทัวร์ไปเมย์มาตั้งไว้ไหมกะตัวจีเจ้าทัวร์เราเลยมิงลาสังแค่น่าจีบีทัวร์ไปเท่าแกงเอาตัวเลยสุดเรามุดดีจ้าปัวเลย ไม่เฮ้ยทำไมเราเหมือนงาแต่งหน้ามาเลยแล้วเพื่อนใจเพื่อนอะไรตีล่ะทำไมเราเหมือนงาแต่งแล้วปูพี่เราสีดำอ่ะมาสายอะไรตัวเราจีอะไรมาไอ้ข้างงานนั่นเนี่ยพี่เอาเลยรู้เองย้ายเนี่ยเลี้ยงพี่เปลี่ยนเส้นเลยจ้ะมาเจ้าใหญ่เนาะไม่ตีล่ะไอ้สายอะไรโอ้ขนาดจ่อเลยทุกเส้นหัวเพื่อนอะไอ้ลูกอยากจะรอรอว่าจีเนาะแล้วเพื่อนใจเนาะย้ายไปเรื่องนี้ทำไมเราจะมีความรู้สึกสุดเลยไงสักสุดอะไม่เบาไม่ไหมเนี่ยสิเพ
ไม่ไอ้ที่อุเซนผู้ใหญ่ดิซาตูน้าอยู่ในเมืองมาเป็นเพื่อนพี่ท่าละอืมปะสันชื่อเดือดดูดีด้วยกูลูกชินน่ะลูกนี่น่ะบ่ตะมีเลยตะคราวตะคราวจ้ะตะมีซึนซ้ํามีเลยเมียดูเตียวเนี่ยบัวมาอายุจี้ซงแล้วสู่เราบ่ใส่ตาเมี้ยๆพุ่งแม้สายตาก้าวมาอธิกาล่ะน้ามาบ่ปะสันชันตาบ่อธิกาล่ะสู่เราบ่อืมงาบัวอั่วกะรอ ลอกมาปะสันชีพอธิกเว้ยเฮ้ยตะควันชื่อดีชื่อเลยเหรอเนี่ยฮะ จะได้มาเนี่ยเดี๋ยวเฮ้ยเจ้าดีด้วยกูเฮ้ยอ้าวโอ้โหระเบิดด้วยกูสวยจังโอ้ระเบิดเนี่ยเจ้าดีมาแล้วเฮ้ย
不要骗了，不要骗了。那把那边你骗了，是恁在吗？算了吧，你妈的，哎，算了。去那骗了，怎么我们闹下班呢？哦，是搞你去弄弄，不要骗了，去弄弄弄了。好骗，好，出门去，我们说一下。好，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 好
ਨੇ ਯੌਂਗੋਂ ਨੇ ਵਾ ကိုယ်အဲ့ကောင်တွေဟိုဘက်ရက်ကောက်အကောင်လေးကိုယ်ညီမကိုခဏခဏလိုက်ပြီးနောက်ဆက်နေကြတာအခုလဲဇိုင်းအတွက်ဂျုံလူရောင်းနဲ့တော့ဝင်နေအခုညီမတို့ကရောက်နေတို့ဝင်ကူညီလိုက်တာဒီလဲလူပြတ်တယ်အဖုံပေါင်းမတော်နဲ့ဟုတ်တယ်ကွယ်အဖော်ရရညီမကိုမဆောင်မနဲ့ပြန်သွားကြလေအခုဘယ်ရလဲအခုကလမ်းထိပ်ကအသက်ဖွင့်တဲ့ကန်းကိုတလက်ပြေးဇာဇပွဲတို့တာမြတ်အခုညီလူပြောပေါ့ဟုတ်ပြီလားကဲညီ
มาเลยสิฮะมึงว่าไงล่ะมึงว่าซ้ำหรือเปล่าไม่ได้กูมาสั่งแค่นี้แหละใครดีใจพูดในใจวะใครพูดในใจไม่แม่กูมาปีเดียวเฉยถึงมาอาล่ะผมจะมาเดียวกันเรื่องเนี้ยมีเงินเงินกูเลยตาเจ๋อมาไทยสั่งไทยเราไม่สั่งเลยเดี๋ยวจะนั่งรถไปไหนไปสั่งรถลาบีเดี๋ยวมาตัดที่ย้อนแซงพวกเราหรือเปล่าไม่อยากได้ตัวน้องมาที่เขาลาเกินไหม เฮ้ยเจ็บอีกแล้วมาเจ็บเต็มมาเจ็บเต็มคุ้มมากกว่าข้าสาวไปชีดเลยมันงั้นแบบเพี้ยนเนี่ยเราฆ่ามาเลยซ้ำซ่าเราจะรอจ่ายอีกอ่ะเฮ้ยอย่าป่วยเจ็บอีกบ่เปล่ามาตัดที่ไหนจะนอนลงยาหรอมาลูกอารมณ์นี่ซ่ามาลูกซ่ามาเปล่าเขยาเพี้ยนเลยมองยังบ้านเนี่ยล่ะเนี่ยเข้าใส่ละจ่อแท้มาละเปล่าท้องสั่นได้หมดเปล่าแล้วท้องสั่นได้เลยเช่นท้องสั่นจะมาตีเปล่าเช่นเราคุ้มมาด้วยบุหรี่ห่างตั
โอ้มิ้งเอรูเปียวๆนี่ดิกุมนี่มาอดุ๊ดๆนี่ดิโหมาปู่กูโซล่ะเข้าใจมั้ยครับเนี่ยแกจิมาบาพี่เย็นไม่จริงရှင်บาเนี่ยซ่ามาเลยเปียวมวยก็ไม่เล่นฮะโอเคครับมวยงาไม่เล่นตัวมวยงาเนี่ยมาอจอไม่แท้อูเปียดูมวยงาก็เปียวล่ะไม่ติดเลยมาดอก ขมิ้นนานามิลิสีจะเรียกมาบ่าวล่ะเนี่ยชิมะปะเล้งสูครับเกยๆๆๆๆ
ဟောဘာဖြစ်လို့လဲဘာမှမဖြစ်ဘူးကိုယ့်ကိုစားစရာရှိရဆက်စား ပြင်းနေတော့ပြေးတော့မဟုတ်ဟာပြင်းနေတာဗျာဟိုမိခဲ့ဆိုရင်တစောပြစ်ထည့်ပြီးတာဗျမြက်ချင်လို့ရောင်းစားတာအလှလုံနေရမဟုတ်ညံ့ညံ့ရချင်ဝယ်တော့ဟာဟိုဝယ်တော့ဆိုတော့ဟိုမတော့တော့ဒါပဲတော့တော့နော် ဒီမှာဒီမှာဟာသက်ဆံမပေးရသေးဘူးလေအထိုးဆံနေမယ်လေဗျာဘယ်လိုထိုးဆံလဲဒါဈေးဥပောက်ကြီးရှင့်ခင်ဗျာလေဗျာခင်ဈေးဥပောက်ဆိုတဲ့ဈေးဥပောက်ခဲ့ရတော့ဗျကျွန်တော်မှလုံးလုံးစေ10လောက်ပါတယ်နော်ဟိုရောင်းကုန်ပါစီဗျာရောင်းကုန်ပါရောင်းကုန်ချင်တဲ့ပတ်စံကျွေးမှထားလိုက်နော် အမေလည်းချမ်းစစ်စစ်နဲ့ဖျားရှင်လူဖြစ်နေတယ်တမီးအိမ်ပြန်နားလိုက်ပါလားအမေသမီးတယောက်လည်းနိုင်ပါတယ်သွားလိုက်မယ်အိမ်ပြန်နားလိုက်ပါအေးအမေသမီးလည်းအလုပ်ပိတ်ရတောင်းမှမနားရဘူးဖြစ်နေပြီရောက်ရမေသမီးတယောက်လည်းနိုင်ပါတယ်ပြန်ရင်သာချုံငယ်ចောင်းပြန်ရင်လွတ်လိုက်တော့မေသမီးတယောက်လည်းမသိနိုင်ဘူးဒါလည်းမသေးနိုင်ဘူးအေးဟုတ်သားပဲချုံငယ်ចောင်းပြန်မယ်ဆိုရင်လောက်တတ်နေမှာပေါ့တမီ
ชื่อกูบ่ได้จนเนาะบ่พี่รู้อ่านามว่าชื่อม้งอ่ะกုံมีอ้าจนม้งซ้าอูล่ะหมูเปียถ้าพี่บ่ละหลุดอ่ะกูใส่น่ะเต็มมีดาโดลิตันลุดไล่ลุจนท้องสารน่ะกูเต็มมีนี่จะหมูรู้ลาแกดาရှင်เปียวนี่แหละท้องสารสรอะล่ะนะโหบ่ได้จนใส่เต็มมีลุโดลิรู้มีเงินรู้แหละจนม้งอ่ะละกาจุเลยดิม้งอ่ะละกาซ้าอ่ะลุกูนี่ดาโหข้าเค้าไม่เปียวไล่อ่ะเลยเปียจนอ่ะละกาซ้าอ่ะว่าซิซุกูนี่ดาหมูบ่าวซีน่ะตันตันน่ะกูนี่
ပြီးတော့ကျွန်တော်ရရဲ့စပွဲတို့လာစားလဲနေတော့ဟိုဒေါ်လေးတို့ကဝင်ကားဘူးမြည်ပဲလက်ကားကြွေတာပါကျွန်တော်လက်ကားမကြွေလဲကျွန်တော်ကလာပြီးကူညီမှာပါဗျာကျမတော့ရှင့်ကိုလက်ကားမခိုင်းပါဘူးဟာဘာဖြစ်လို့လဲဟောပစ္စည်းတွေကပေးရမှာမို့ဘလောက်ပေးရမှာလဲပြောဗျာဟာဒီမျိုးသမီးနဲ့စင်နာဆိုတော့နားလည်ပုံမရဘူးဘရားရောင်ငွေချင်းတန်ဖို့ဖြတ်ကောင်းပြီလေအဲ့ဒါဆိုရင်ကျွန်တော်ဝင်ကားတစ်ပွဲပွဲပေးဒါပေမဲ့ပတ်စံတော့ကျွန်တော်မယူထုံးစံနဲ့မနေ့ကမှကျွန်တော်အလကားလာစားမယ ကဲဦးအလွန်ကြော်ရင်ပဲ။ဟာလေ၊ငါပြောနေပြန်ပြီလေ။ဘာဖြစ်လို့လဲ။ဘာဖြစ်လို့လဲ။ဘာဖြစ်ရမှာလဲမမိုင်မနက်ကကိစ္စပေါ့။ကိုသားမြတ်ဆိုမင်းငယ်တို့အများရန်ကူညီနေတယ်လို့။ဟဲ့ငါလည်းမသိဘူးလေမနက်ကမှသူ့တွေ့ဘူးတဲ့ဟာ။ဒီမှာအများရန်ကူညီနေတယ်ပြောရအောင်။သူ့မှာလည်းအလုပ်တစ်ဖက်နဲ့လေ။ဒီသူ့လုပ်နေတဲ့လက်ဖိတ်ဆိုင်ကလည်းဖွင့်တာမကြသေးဘူး။ဘလို့ကူညီနေရလဲညို့။မင်းငယ်တို့မနိုင်တဲ့လေးပင်တို့ तू ကဝိုင်းပြီးတယ်ပိုးပေးနေတာမမိုင်။အေးလေအဲ့တွင်မွေးကအလကားကြွေးပြီပဲဟဲ့တော်ပြီပေါ့။ဘလို့လဲဟေ့အစိုးမြင်ွားဒီတမိုင်းဘသူမကောင်းကြောင်းတွေကိုပြောနေပြန်ပြီလေဆိုင်ကိုလာကူညီနေတဲ့လူတက်ကငါကနေမင်းကစားပြောလို့ရဟေ့အဲ့မှာလာပြီးတော့ပြောနေနေစိတ်ကအစိုးရောက်နေပြီပိုးဦးရဲ့နေ့ကြောင်ငါသိတယ်နေကလူတယောက်ကိုမကျေနပ်တာနဲ့အားလုံးအသိဆုံးပြီးတော့အပြစ်တင်တာတော့မကောင်းဘောဟာအဲ့တော့ငါတွေ့တဲ့လူတွေအားလုံးထိုင်ကြတော့နေရမရွက်နဲ့ပိုးဦးရဲ့ငါနေ့ကိုအကောင်းပြတ်ပြတာပါလူတိုင်းအောင်အောက်ကျုပ်နေစရာမလိုသလိုလူတိုင်းအောင်မောက်မနေစရာလည်းမလိုဘူးလေ။နေစမောင်နေကသူ့ဘက်ကလန့်နေအောင်အဲ့လူကြောင့်နေဘလောက်တိလို့လဲဆွဆွရဲ့။တိတာဗောဟဲ့။နေသားရက်ွက်ထဲမှာဘာဖြစ်နေမှန်းမသိတာ။ငါကတော့လေရက်ွက်ထဲမှာအကြတာအစားတိရဲ့။အဲ့ကိုသားမြတ်ဆိုတဲ့လူကရက်ွက်ထဲမှာလက်ဖက်ရည်ဖွင့်မှရောက်လာပြီမင်းသူ့စိတ်ကလေးကဖြူတော့လူတိုင်းနဲ့ခင်နေတာဟဲ့။ကလေးလူကြီးအားလုံးမို့ဟာ။ဒါဆိုရင်ရက်ွက်ထဲမှာငါကလူဆိုးဗော။အေးဟေးနေကိုအဲ့လူအစိုးဖြစ်နေမှာဆိုလို့ငါကနေကိုပြောနေရတာနော်။တော်စမ်းမဟာအစိုးဖြစ်တော့လည်းငါကယူမဆိုင်ပါဘူးအခုလည်းငါ့ကိုတရက်ကွက်လို့ဘယ်သူမှလည်းအကောင်းမပြောဟိုကိစ္စနဲ့ပတ်သက်ပြီးငါ့ကိုအမြင်ဆောင်နေကြငါသိတာပေါ့ငါ့ကိုဆိုကဲ့ရဲ့စရာအတင်းပြောစရာလိုပဲသဘောထားတယ်အေမီဦးတို့ကပြောခံရများတော့ထူနေပြီဟိဆက်ကွက်ထဲကလူတွေကိုနင်းသိတယ်လို့ငါလည်းသိတာပါပဲတငယ်ချင်းရဲ့ပတ်ဝန်းကျင်ဆိုတာကိုထမင်းကိုစားပြီးသူများအတင်းကိုပြောကျင်ကြတဲ့သူတွေကြီးပဲဟိဓမ္မဖို့ငါပြောပြမယ်နေမှာမဟုတ်မခံတဲ့စိတ်ကလေးရှိပြီမင်းလူတွေပေါ်ကိုစိတ်နာမှန်နေဆိုတာအားလုံးကသိကြတယ်ဟိုကောင်ထုတ်ဝေကနင့်ကိုစိတ်လှပါကြီးရဲ့ချစ်လှပါကြီးရဲ့ဆိုပြီးတော့အမေနဲ့ပြောခိုင်းရက်ွက်ထဲကလူကြီးရဲ့နေနားဖောက်ဟောယူကြတော့မယ်လဲဆိုတော့ကာငါးစီရဲ့တတိသမီးနဲ့ညှိပြီးတော့နင့်ကိုအချိုးတက်ပြီးပါထုတ်လိုက်တာလေတကယ်အတင်းပြောခံနေရတာနေမဲဖြစ်နေတယ်မဟုတ်လားဒါတွေကိုရက်ွက်ထဲကတိတဲ့လူတွေကသိကြပါတယ်ဟာဒါပေမဲ့တူတယောက်ကိုတာစီနာစီဆိုတဲ့ဆန္ဒနဲ့ပြောနေတာမဟုတ်ပါဘူးဟာထုံးစံတိုင်းမော်ဟင်းပါဆက်ပါတယ်ဆိုတော့အားလို့ပြောနေကြတဲ့တဘောပေါ့ဝင်မျက်နှာကိုလိုက်ပြီးတော့မရှိတဲ့သူဆိုရင်တော့ပို့ပြီးပြောခံရမှာပေါ့ဟာနင့်เจ้าမဟုတ်ပါဘူးဘသူเจ้าမဲဖြစ်ဖြစ်ဖဝင်းနေဆိုတာတော့ဒီလိုပဲပြောနေကြတာကြီးပါဗျာဟာအေးလေအဲ့ကြောင့်ငါလည်းပြောသားပဲထူနေပြီလို့ကဲငါလည်းသူ့ကိုမယူဆိုင်ပါဘူးဟာဟုတ်တယ်။ဒီမေကိုငါလိုက်ပို့အောင်လား။ငါ့ကိုငါလိုက်ပို့ရော။ဒီမှာခိုးလို့။နင်းနေငါလည်း။ခိုးကောင်မလေးကိုလိုက်ပို့ရင်မကောင်းတော့ဘူး။အေးကောင်းပါလား။ဆိုင်ရည်လား။ဘယ်လိုဖြစ်နေကြလဲ။လိုက်ရောက်ဖို့ရယ်။သူတို့တူပြီးဖြစ်နေလား။ဟဲ့။ကောင်းပါလေလွတ်လိုက်စမ်းဆိုင်လိုက်တာရှင်ဘာလဲဘာသာယူวะရှင်ကဘယ်လိုလုပ်ရောက်လာတာလဲသူတို့အရက်ကြီးရမ်းမှုနေတာအဲမပူနှောက်ရက်မှာသူတို့ကျွန်တော်စိုးပြီးလိုက်လာခဲ့တာကဲပါကျွန်တော်အိမ်မြန်ပူမယ်တော့သူတို့ကလည်းကြည့်နေတယ်ဒီလိုအဆင်မရှိတယ်ဖက်ပြီးရမ်းဖြစ်နေရတယ်ကြာလာရှင်ကျမအထင်ကြီးနေတယ်ထင်တယ်ကျမလည်းအဆင်မရှိဘူးဘာဖြစ်လို့အဆင်မရှိရမှာလဲမပူကဘွဲရပညာတက်ပြီးတော့ကုံငါလုံးလုံးနေတယ်အင်းဒီတိတ်ခါရှိတဲ့မိသားစုနဲ့နေတယ်။တာနေတဲ့ဆင်မကြီးလား။ရှင်အကောင်းမြင်ဝါလေးတမား။ဗါလေးဗျအကောင်းမြင်ဝါလေးတမားဆို
老辈都看要不老辈手里撇撇撇，老妈撇么撇，刚买棉来的牛牛，刚棉花的马路撇了。那什么刚物啦？别老妈生意才没赚好了不哩？这马路爷爷没见么那撇你的路，再过天了这马路手棉花的马路撇家了。他一路牛没不误，手棉花的马路天天的嘛，就那么包呢，就那么包。吃了饭，你们念吧。去一趟，去一趟，去一趟。生意来吧。好的呀，都生意来搞的，慢点嘛，生意来。那就做生意来不会。呀，这么非常小那家伙，多少家洗了包？不，下回的。你别上班的去。那。我家里家头。呀，这么酷。下回的，我这么现在我穿内穿内的白露片哪来的？嗯？嗯？阿达？嗯？我刚吃饭没穿内了。好好的，我我不不爱用你们穿内多啦。哎，今天上一天不洗澡，明天追都追来给啦。我家里阿罗不爱你教导了，我都弄灭了。我教导不灭的，我明白。我家里看到有啥人呢？嗯。那怎么样？你进来嘛，皮！哎呀呀，那张张这边，怎么？那边谁不比哪里来？明爷，你妈来过来。好。嗯，没有，他那边领导还买呢。买什么？买这些江西的。我骗你，我不骗。我骗干了嘿。这年路干那有多太嘛嘞？特别有苗啦嘞，都出来了呗。嗯，苗啥嘞？怕撇撇米嘞，给我撇撇。我这年年嘞，公们也出来了。哎，这嘛好讲，土味路对嘞，对嘞。俺们哩都讲嘛，贪口嘛啦，阿米啊，不给你来咋说？给面蒙住嘞。这天都没有压他阿叔嘞，他老多撇嘛不嘿？爸嘞，你俺们哪路撇啦啦？撇吧不？都俺来看个嘞，苏荣阿嘞，西口五店的当门家路，俺那边来看个了，偏向路高话。给好爸比，哎，找你阿龙阿弟做咩？年苦爸偏来来表。伊们那路阿罗龙阿咪偏不黑，他有咩？谁他妈要看别人嘞？把你看啥呢？么的多大来出的哈？刘苏荣，哥不阿哥找你呗哈？没他来什么儿嘞？喏，哦。他那你帮，你哥不你也出来弄啊？谁你来的嗦？把片拿来哥不你嘛？我哥老了没片着没等眼睛。老了没片着没？啊，老表了，嗯，啊哪里没好奶嘛？啊，你得帮我呗哈，我都哥不你背呀了。谁你帮哈？哎呀，是王爷嘞，三爷我也拉个脸呗，阿他呢？阿娘老爱讲问题。他骗你哭。老的苦啊，要我下没？老下的说嘞哈，第二天嘛，我来玩嘛。没有，你阿叔公你嘛都问啦。你阿嘞嘿，阿的呢？你保险嘛，做一年难个，可以表你呢。我六阿婆呢，做盘地阿米罗嘞，阿们六千嘛，唔。我好吧 ，OK， 这个六阿达嘛，阿苦阿叔公你嘛，阿刚在拿酒罗嘛哈，都你阿嘛六阿尼阿哩。哦，老老实咯，也是一批多么好不哈？那厂里的文员嘛，你是为啥啦？嘿，刘阿六六是老马宝哈，比如你那的工里也不老高的。比如，他说了是你们那片那家工里在内文看门，你是那边的。哎，我来看呗。嘿，那大把大的会掏呢。哎呀，你。包叔，怎么哩？这表表你不公司啦？你看你考哪个？
ตางาเรเอ็มดีเนี่ยเข้าให้มั้ยจม้าอุ้ยเอ้ากันเลยสอตั้ง50จ้ะเราประมาณถ้าเงินนี้ไม่ใช่โอเคเตรียมไว้ต่อไปโอเคครับเชียวจนเราเลิกกันพี่อ่ะตรอมันน้อยอีกอ่ะเค้าไม่จับเวลาทีกันเนี่ยตรอจีตาเว้ยแต่ว่าสู้อ่ะจนเราจ้องนี่ก็บาดิเนี่ยจูเปล่าตาเว้ยตะช้าบ่มาไม่เปล่าหูตอนนี้สิ้นๆน่ะกองเนี่ยตะหลอกป่ะเว้ยโหดิสู้อ่ะกองนี่เว้ยเปล่าจ้ะจม้าเรา ตลาดตัดตีนาเลยดีกว่าลุงเนี่ยไม่ผิดหรอกพูดตัวท่าครับบ่บ่อุซกาเปล่าท่าเลยสมมุติว่าจ๋าไปจม้าน่ะไม่เอาปูว่ะเงินๆเนี่ยบ่ว่าก็อย่ามาสั่นเนาะอเมียก็เลยน่ะไม่ละละไม่ปีเกอแต่ไม่สรุปปัญญาบ่ยาลูกเดียวก็บ่ว่าน่ะไม่แน่ไม่ใส่หรอกอลาป่ะสรุปแล้วน่ะไม่แน่ไม่ใส่หรอกบ่ไปพี่ๆอปูจะช่วยซะว่าเลยจนเราโหลจนเนี่ยเยี่ยงชื่อเนี่ยตัวเดียวก็ยาเลยจนเราหวั่นตาไว้ ไปมาแล้วจ้ะเนี่ยกูไดยีซ้วยเนี่ยเลยดูเตี้ยกูซ้วยได้มั้ยล่ะไอ้มาเยแท้เนี่ยหลัวตอเปลี่ยนตัวเลยเยแท้กะลาเนี่ยแหละสกาบอกอ่ะเซ็มไม่ปี่ลูกฮะเยแท้กะลาเนี่ยก็ยังผิดดีเยอะกว่าเดิมมาก็ยังผิดใส่ดูจังพี่ยันผิดตาหมอกูเห็นยันเปียวนี่เปียมีไอ้กะลาสกาก็จม้าน้าไม่เลยตู้สกากูน้าไม่เลยกูสกาตู้น้าไม่เลยทาเอาเปียวล่ะตานี่ซ้ํามาชินอ๋อโอเคบ่ดอดาอยู่เปียเคซ้ํามาชินโดกขะบาเวดีลูกเนี
လာเดี๋ยวๆๆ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 ๆ
ฮะไม่รู้ป่ะป่ะจนเราล่ะโอ้จนเราก็จะไว้ดูเลยอุลีเตยตาเนี่ยอุลีไม่จนเราอยากไปไข่น่ะดิดิแต่มาจะไว้ดูเลยโอ้ก็ไม่จะไว้ดูมาเลยดิโอเคจะไว้ดูมาดิเนี่ยนะใช่มาลูจ่านี่ล่ะนี่มาดูเยดว่าขนาดฮะอ๋อหมูจนเราจะต้องว่าใช่มาลูเดียวมาไม่ใช่หรอกเค้าเนี่ยอุลีเราดิกองๆมาไอ้ไงนี่ดิอ๋อจนเราต้องว่าตรุอกูมาบ่ป่ะดิจนเราเยซ้วยนี่จนเสิทธิ์ไม่เผาะอูเสิทธิ์ๆเนี่ยใช่มาลูจ่านี่อุลีเป
เจ้าตุ๊ดเจ็บมาดิโอเคเจ้าตุ๊ดเจ็บบ้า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 
ha? Dah adik aja. Okay. Mee dah adik aku bawa. Mee dah adik aku bawa. Mee adik aku. Mee adik aku. Adik aku. Ha? Baale, ba biar mana? Ba biar mana? Mee adik aku sudah. Mee tan kami ni. Mee weh macam tu. Dah aku mee adik aku. Ya, jadi biar sama. Hello, jadi biar sama biar apa aku ni? Mee mai cek sama ni. Aku jadi bawa mai dulu. Jadi yo sama ni bawa mai dulu. Ah. Mama mai lude. Okey. Ti ma mai gele dia ko sai kwen sa de so da ara mai mai yin ye asa. Mai mai yin ye asa. Mi na le. Ba bi lude. Ma mai na au chi da. Ha lude atat lo chi bi no. Ba ma ko ba u. Chaw lo nu lo me lude pyo da. Ara lo chaw lo dokha yak ni da bo kwa. Ba sai. Ara lo chaw lo mai ma dia wa wai le ni da. Ara jaw mai ma ri a myai yu bi lo. Ku nga dokha ri a myai yak ni ya. A myai yak ni ya. Mai ma so yi le sat lan ma be. Sat lan ma be bya. Ba le ma ni le yau chin le ja ko ma le de. มาเลยโอเคโอเคอะนี่หมอตัวอะนี่อีลิซอบดิโลอีลิซอ่ะงาโกยอกเปาะเล่ท่ําแมงกลิฮะโกยอกเปาะเมงกลิหอกเตยจ้าจ่อแล้วจ่อเลยล่ะจนเราจ่อเมงมาดิเส้นม่วนซ้าบาเนี่ยสุบิอูลิจ่อรอแกออกชาไม่ชินเนี่ยเมงโหเส้นม่วนซ้าตัวเนี่ยงาอดไม่จ่ามาสุบิ
没，也得看见那高速了。哦，我怎么晒那衣服太偏嘛了？有些人嘛都长到位，有些人嘛都长，多半你要这里面的都长喽。哦，都嘛格里巴的，咋格里巴？都路标吧？啊，没啥格里。哦，没啥格里。嗯，爸，爸回去。哦，你有些人嘛不便用的，没一天路压的不三天晒过。好。哎呀，哦，闹上当了，哦，强加加，强加加。 谁叫你？你要你要你要我干的？找哪不？啊！没不会是这样的，地家长，他也讲，我这样去就没得。我这样的话，也是这个地主也是这么可以玩些。好好，好家伙呀，大伯，我当年没不会是。你也讲，现在怎么也老想来不晓得。 怎么在公司话的几把嘞？怎么我妈太搞我们了嘛？是。怎么苏考的路呗？乌路考吗？好个，乌也讲我身边的路考吗？苏，班主任用布来路，乌拽的嘛，路的边的在苏路线，怎么这边用棉花来没？哦，路完全都路啊路不差啊呗，怎么路的怎么难买嘞？怎么乌这么考完了乌也？ 我也不要人拿，就拿在看看里边细胞的，有点可能是吧？心里也比较好。但是我也讲很了，我也看没哩。要吧要吧。好，我觉得老老对面啊，路新家的小路的，是不是？边那家路线，刚开开始嘛。没细胞，现在身边吧。没得嘞，反正嘛，没米的，路身边嘛嘞。我，哎，对，就拿自家身边没，他妈边那身边嘛。 这就这么一回。没，你妈爷的什么了？没媳妇，不敢生了啊！爷他他妈老了，不皮了嘞。哎，好啦。 阿婆，这一天来。媳妇，对于一天来要来嘞。一天他妈多变出来，哎，三妈嘞，一变就过来出差呢。妈不，就是嘞，一天他妈老无事了，一变的嘛，我准备就要谈了。老嘞，再来。阿婆，这一天来。婆婆，妈不，我这弄一天来不拿路。哎，不是。 听了，好个。但你别别别，要么了，俺说不上这个钱了的。钱难免难为，我问问杨来能不得吗？ 但是人学校机关我们是都包办了。没嘞，一天要做外头，我们机关的有些得趁机我们做。啊，他们也来呀，不要来嘛，也背地里那背别的单位，对吗？都是说烂摊了，没那么干了，没那目标。好的，哎，你刚刚别说烂嘛，没得了，别说摊嘛，没得了，老早了不话也问到我们里摊的呀。我不估计啊，不话我养眼的那两个目标，怕他是被谁抢到。真难为些，这么老抢大钱嘞。 哎，看见这么年轻的徒弟，不怕偏僻，这么没美女的，看见。这里，把自家东西也不怕，偏偏用他们啥也不怕，外头碰住的嘛，下个天再不来呢，你也不怕没有了，这么看不起来了。喂。 我这身来一直都没老被这么管了，那边不得过阿龙是这边的呢。
Kêu, em nhắn vô bà mà xây bụng này. Cô A lâu xây bụng xây bụng này, hả? Lâu lâu là cái xa mà chị bảo ông. Chúng ta lúc em về nét là anh đã xô rộ. Thái phụ này cao án nào này. Ui, lâu lâu rồi bà mà án nào xây bụng. Đã lấy ra gì bị ông xả. ကျေးဇူးတင်ပါတယ်ဘုရားကြီးကျွန်မတို့ရက်ွက်လမ်းဝင်ရတာနန်းဆိုးတော့လေအရင်အားနာတယ်ကျေးဇူးတင်ပါတယ်ဘုရားကြီးကျပါဗျာအားနာစရာမလိုပါဘူးကျွန်တော်ဘက်ကအလုပ်ချိန်နောက်ကျတာဆိုတော့ကျွန်တော်မှလိုက်ပို့တောင်းရှိရပြန်လိုက်ပြောဟုတ်ကဲ့ပါကျေးဇူးပါ ဖြစ်လာတာလေမိသေးဖို့မဲ့သူမရှိလို့အာဒေါ်လေးတန်းနဲ့မြင်ရင်ဒုက္ခရောက်နေရတယ်ကျွန်တော်အဲဆိုင်းတော့ဝင်တဲ့တခိုင်းလာပို့လာဟမ်မိတို့ကလည်းလုံးလိုက်အသေးတန်ကြီးပဲပို့တယ်လူလာတိစောင့်နေတာပေါ့မရဘူးဈေးဝယ်ပြန်လဲချက်မှာတဲ့မိသေးကလုံးဝကုန်နေပြီလေဩဒါဆိုလဲလူတလောက်လေးဝယ်သုံးလိုက်တာမဟုတ်ဘူးမိတို့ကလည်းပို့ဖို့ပို့တယ်ဟာနည်းနည်းချင်းဝယ်လို့ဈေးကြီးတာပေါ့ဗာလေဟ
ชิบะซันยาอยู่ตัวเหรอนี่จนเอาเมียจ๋าเลยทุกทีป่ะเลยเค้าเนี่ยมานี่ญาบาเนี่ยเปลี่ยนอ่ะก้านเนี่ยเปลี่ยนล่ะป่ะเข้าป่ะเออจนตุยป่ะแล้วดูก้าเลยดิชิบะไปซะเมียล่ะพอดูดิโหลอ่ะ ขะเหมี่ยวไล่ปุ๊ดเลยกาจนเอาใส่หน้ามายัดท่าเลยอะจนเอาแล้วใส่เนี่ยมาท้านด้วยเลยเลยสรุปอุตุกาเลยติดจนแล้วชินน่ะไม่ใส่มาอูฉิงกงขันพี่เมมนี่เนี่ยจนเอาซัดสู้แล้ววาตาไม่ปอบออกครับเนี่ยโหกาบ่มาขะเหมี่ยวโหจนตุ้ยแล้วรอชินจะมาเอาบลูอ้อมไม่นี่เลยครับอะจนบลูไม่ทันเหยบออูถ้าเปลี่ยนบ่ลูไม่ได้เลยเอาจนติดจนแล้ววะชินน่ะบ่มาใส่อูชิกไก่ซะบ่มีไม่เมมเนี่ยไม่ใจกู โอเคมามีเนี่ยสมมามีတော့ป่ะจนเอาวิธีที่มาท่ากันนะสุเยเนี่ยยันล่ะเว้ยฮะติ๊นติแกเปล่าล่ะถ้าสวยงาတော့ยันเปล่าไว้เนี่ยงาเล่นๆหนูเปล่าจนไล่ตาเฮ้ติ๊กเปล่าแล้วฉันน่ะเว้ย
Miu, ni papa lu mau jodoh dah leh tila. Tiba he, ni aje mama cipta tau, ni tila mampu. Tadah mulu ni cipta dia macam kadi ni, elu ni jodoh mau jodoh buvo. Ni agan kau ni, kula ni mewu, kau ni dah tiga orang. Hehehe, bagi aje sama jodoh ni no. Kau bawa ngah di jodoh apa? Kau yang kau ingin kau ni mungkin itu tiada juga dalam mesra, jadi aman silu ya, pak. Mahal bahu ha, malu ayu ayu tetap kena wa. Biar kau yang kau ingin kau ni wa, senda kau cakap dah tu ni mahal puli ha, betul betul pepek pepek tu lama pak. Sui, happy birthday. Cepat buat kau ini. Sui, happy birthday. Present. Thank you, Bagui. Just a little bit like that. So, the water. Okay, don't run away to them. Yeah, no. Sorry, thank you, Todd Louis. Go here, I sent it. ปะปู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 ป
Yeah, you can drive, mate. Don't.
Samuel lah tu ramai. Takkan ada tak lagi bang? Samuel, ha, nampak tak? Lagi ada dua pasal. Oh, dua pasal tu ya. Tapi aku memai, piala luar piala mah. Mengapa piala tu memelukar ni pelajaran, ha? Aku tak boleh memilih ni lah, bawa memai. Mama ada lauk daging macam muri yuan. Asam bapa mana piala beli? Tiada bapa. Tiada asam bapa tu siapa? Lu biarkan lah mala. เออเนี่ยหัวกองเบี้ยวเลยจ้ะแม่เอ๋ตุ้มยาเอ๋ลูกยังยังสายมาเบี้ยวบ้านเลยกูทำไมมาบ้าพี่ชิลูเลยที่ดูว่าเราลองเนี่ยพาเลยกว่าไม่รู้ไม่มีอะไรแต่ถ้าเราถูดีตุ้ดได้นำเข้าเบาตัวสามีเบี้ยวตีอะตุ้มโอ้สิ่งที่กับตัวสามีนี่ไม่ใช่ตัวเลยมีเงาได้เบี้ยวมาเข้าเบาสิลาวเรตุ้มมาม่าเนี่ยกูทำยังพี่เบี้ยวเบี้ยวเนี่ยแต่มีเงาเลยสิ่งตัวเวเนจ้าอะ มามาที่สุดเลยพี่ชายไปถอดตัวเราก็ทำยังขมยังงูร้องไม่รู้ซึ่งก็ไม่มีนาฬิกาจางเลยนะเด้ไม่อะไรตัวนี้ซึ่งก็ไม่เชื่อใจมามาเลยเรื่องมือเรียจ้าไปติดกันในจุ่นนี่เลยจ้ามากูทำยังขมยังที่สุดเลยกันก็ง่ายใจในเพียงตัวชาลาเลยไปเล่าตั้งอาเซียกังเลยมาเลยเอ้ยมามาเราเต้นลมเชียร์ดูสุรเปย์แข่งซ้ำมาเลยมีเงี้ยเราตัวสามีเปลี่ยนใจจ้าแล้วเนี่ยตัวทำยังกูตั้งนานเลย妈，我来养三叔了呗。都没落水，他们偏爱没第三秒过。啊？第三秒吧，爸嘞。叫他们第三秒不就可以了？不，第三秒吧，我当面拉布比多阿妈买，都表达什么妈没当我叔叔啊，明年表达都表白嘞，明年没领着路。 ทำยังไปกี่สัปดาห์แล้วมาบุ๋มเชื่อแต่เนี่ยมาไล่ละคุณเนี่ยกี่สัปดาห์จะมาเอาใส่ซูมพีเดียวเนี่ยดูจ้าเป็นเนี่ยกี่สัปดาห์เชื่อมาจะมาเนี่ยปัตตาบีใส่ซูเซียเนี่ยมีอันนี้หรอเป็นเนี่ยมันไม่มีเราเนี่ยดูไว้เออข้ามาตอนนี้ข้ามาเนี่ยปัตตาบีจะโน้เบรุงออกมาใส่ซูเก็บบุ๋มอ๋อเสียไปเชื่อจะมาทะเลาะพี่ชายสุดท้าย เจ้าได้สุดแล้วขมยาเจนซีมสุดแล้วจะโน้เจ้าซีซูเมื่อสุดเลยสุดลุยยามาเชนจะมาลุนท้ายตัวจะมาเต้ามาหมาบ่เต้หวนลีนี่เมื่อสุดเลยมาเต้ามาหมาเลยล่ะขมยาอยู่เอาเจ้าเอาเจ้าขมีเต้ามาในดามอยู่จะโน้มาเมียเจ้าขมยาเอ็มยี่เมียเต้นเด่นเนี่ยนี่ทาร์กูนี่จะมาตัวเสียจ้ะแต่จะโน้เสียมาทำไมพี่จะมาเต้ามาหมาบ่ เชื่อสิ่งที่เราจะมาสอบกันมีเดี๋ยวจะมาเสียมีการพิมพ์มีไปเต็มอย่างขมยาอยู่ตรงมันนะมีอยู่ฉันเอามันมีเจอปัจจุบันเลยสุดขมยาพิมพ์มือเกย์อ่าลงฉันเอาพิมพ์มือซ้ายเกย์แล้วขมยาตรงมันจะมันลงบ่ฉันรู้สิ่งเดียวมาขมยาก้องตรงเนี่ยมันไม่ใช่หนึ่งเสียจ้ะ เอ็มเลสตมีเย่ทุเรศเอียนี่ก็ไม่ปูมีเอ็นน้อยจ้าหน้าเบ้โอ้โหตัวเราเก่าหน้าตีละตมีเลยโอ้ทุเรศกูตัวกันเก่ามัวเลยนี่ไหลหลุดเราไม่แม่มาเทมูทุเรศไม่มาเลยเลยหลังไหลดามาเปียวบ้านเนี่ยโอ้เมื่อทาร์เรสเซนี่อะไรเนี่ยนี่ร้าเบ้โอ้เอ็งเนี่ยวุ่นเจ้าเวซ่าเลยป่วยนี่ป่วยอะไรป่วยเวซ่าจ้าหน้าเบ้เอ็งยังทราบว่าตมีเลย ตมีเลยจ้าหน้าเบ้ทุกคนดีอาจจะใช่หัวไม่เนี่ยหรอลีหัวว่าทุกคนสู้สู้สิสิเอ็งยังไม่พิจารณาเต็มแม่หน้าเบ้ตู้ตัวเชิงลินเนี่ยเนี่ยส่งไอ้จานเนี่ยเต็มหน่อไม่เอ็งยังไปกูย่าอยู่แกเล่ากังเลยถ้าเจ้ามือหลุดตมีหัวเจียวยาดาพอส่งแค่เจ็ดสันนารีมาสอบานเนื้อลูกยาตัวเราเนี่ยเจนนั่นนี่ไม่สู้ยิ่งไปดูมาจีว่าเช่นนั้นมาหมดเอ้าไม่ทานอ๋อเขาแก่ว่าไม่แม่ทาร์บ้าไหม ผมเป็นยังไม่มาเนี่ยตัวเราลงแล้วพี่
ုးတွေပါထိုးလို့ပါလားကျွန်တော်ရောင်းကန်းထဲမှာပန်းအုပ်မြင်တာပထမဦးဆုံးချိန်ပဲဒီနေ့တော့စပွဲတိုင်းမှာအနှပန်းအုပ်တစ်လုံးစီရရှိတဲ့မှာကျွန်တော်စပွဲကိုစိတ်ဝင်စားမဲ့သူဆိုလို့ခုတစ်ယောက်တည်းပဲရှိတယ်ခြေစမ်းပေါ်ရစပွဲလေးကဘယ်လောက်လှပါ့မလဲကိုရဲကောင်ရဲ့သဘောကျတယ်ဆိုကျွန်မနေ့တိုင်းပန်းလဲပေးပါမယ်တောင်းကြည့်ပါလေဗျာဘော်နန်းတယောက်ကကို့အလုပ်ရှင်တို့ဒီလောက်တော့လုပ်ပေးနိုင်အောင်ပါရှင်ဟုတ်ညနေအပြန်ဝင်စင်မရှိသေးဘူးအချိန်မို့အလုပ်လုပ်စရာပေါ်လာလို့လားမဟုတ်ပါဘူးဦးညနေအပြန်ဝင်စရာမရှိဘူးဆိုလို့ရှင်ကျွန်တော်တခုလိုက်စားဖို့ကျွန်တော်ဖိတ်ပါတယ်ဦးဟာကီနီကူရောက်ဘူးလားဟင်းခုမှပဲကြားဘူးလားအဲ့စားသောက်ဆိုင်လေးကဂျပန်စတိုင်စားသောက်ဆိုင်လေးအသားကြီးတိတ်ကောင်းတာစားသောက်ဆိုင်ထိုင်နေဆိုတော့လေအဖုံပါဝင်မကောင်းဘူးပြတယောက်တည်းထိုင်တော့ပြင်းချောက်ချောက်ကြီးနေစားတာတိတ်ကြတာမရှိဘူးကဲလေမင်းဟိုကျမတိတ်နောက်မကြစရာပါဗျာရုပ်စိုးစိုးဆင်းလိုက်ပေါ့အလုပ်တွေလည်းပါနေမှာလိုက်ခဲ့ပါဗျာကျွန်တော်ရဲ့စီစဉ်တာပြည့်ချင်လို့ပါနော်ကစရင်မင်းတရားလဲလားကြောက်တော့မဟုတ်ပါဘူးဦးရဲကောင်ကြီးရဲ့မျိုးသားလည်းပါဟောတူလားဟိုအမတ်တမဲဆိုတော့ကျွန်တော်သတိမထားမိလိုက်ပြာ sorry နော်ကစရင်မလေးပါစက်ပြုံးလေဟိုခရစ်စတင်တို့ဝယ်တင်တော့ကိုကစင်ကူရောက်နေတော့မရောက်ဖြစ်လိုက်ဘူးလေကိုထူးရေတဲ့ကိုဝေးဒါကိုမင်းကောင်ဟိန်းနဲ့ကက်ပတန်ကုမ္ပဏီက MD လေဟုတ်ကဲ့တွေ့ရတော့ဝမ်းသာပါတယ်ဟုတ်ကဲ့တွေ့ရဝမ်းသာပါတယ်ကျွန်တော်မေးဆက်ပေးဦးမယ်အဲသူ့နာမည်ကတော့မပူဦးတဲ့ကျွန်တော်ကုမ္ပဏီရဲ့အကောင့်တဲ့ပေါ့တိတ်ပြီးအားကိုးရတာကဟုတ်သူကတော့မာပရိုက်ကုမ္ပဏီဥက္ကဋ္ဌရဲ့တဦးစီရသမီးခရစ်စတင်းနဲ့ဟုတ်ကဲ့ကုမ္ပဏီရှိလူကြီးလူကောင်းတွေနဲ့တွေ့ရတာဝမ်းသာပါတယ်မမလူရနေမတက်တာသူ့ပြည်ကြီးမဟုတ်ဘူးကိုသားမရဲ့မမဦးရဲ့ပြင်လို့ကြိုက်ကအေးတယ်ဖာတိဖာတာနေတက်တယ်အခုနောက်ပိုင်းမှာသူ့အချိုးတွေပြောင်းလာတာလူတွေကိုအစိုးမြင်တက်လာတယ်အရန်ကိုကြီးပွားချမ်းသာကြလာတယ်တကယ်တော့မမကိုအခုလိုဖြစ်ရတာသစ္စာမရှိဂတိမတည်တဲ့လူကြောင်းကိုထူးဝေဆိုတဲ့လူကြောင်းဟုတ်လားအဲ့ဒီကိုထူးဝေကမပူဝေချစ်သူလားမဟုတ်ဘူးမမကိုထူးကိုတငယ်ချင်းစင်ထားမပူပါဘူးကိုထူးရတာမမောက်အငမ်းမရဖြစ်ပြီးလူကြီးရည်နဲ့စီစဉ်လို့မမမိဘစကားနားထောင်ပြီးခေါင်းညှိခဲ့ရတာစီစဉ်လို့လည်းပြီးရောသူကတတိသမီးတယောက်နဲ့တွေ့ပြီးပွေးဖောက်သွားတယ်လေသူကတော့ကောင်းစားသွားတာပေါ့မမသာနာမည်ပြက်ပြီးချမ်းခဲ့တာအဲ့ဒါကိုအခဲမကြေဖြစ်ပြီးမမလည်းအချိုးရီပြောင်းသွားတာပဲကိုသားမြတ်ရဲ့ဟဲ့ကိုထူးရည်ဆိုလို့တော်ဆိုးတာလေဗျရှုပ်ချပြီးဂရိမတီတစ္ဆာမရှိလို့ပဲနော်မင်းငယ်တို့ကမမကိုတနာတာလွယ်ပြီးအပြစ်မတင်ရပါဘူး။ပတ်ဝန်းကျင်ဆိုတာလည်းခက်သားပဲ။မျက်နှာကြီးကဟင်းဘက်ပါကျင်ကြတယ်။ပတ်ဆံရှိတဲ့ဘက်ကျတော့အပြစ်မမြင်ကြဘူး။လောမသူကျတော့အပြစ်ဖို့ကျင်ကြရလေ။အဲ့ဒါကိုမမအကဲကဲဆက်မခံမရနိုင်ဖြစ်ပြီးတော့ဆုံးဖြတ်ချက်အခိုင်အမာချလိုက်တာပဲကိုသားမြတ်ရေ။မဘူကဘယ်လိုဆုံးဖြတ်ချက်ချလိုက်တာလဲ။ကိုထိုးဝေတို့ထက်တောင်းထားနိုင်တဲ့ယောက်ျားကိုမှရွေးပြီးလက်ထပ်မဲတဲ့။ကျမကိုခေါ်ရစေ
好的，不过那早没事的没事。哪里？地震不记得。 哪来着？哎，再见吧。嘿，等我再来。那都说了。OK。咋了呀？我那得来白的。得没没完呢。这个要了吧？我原来那个，那上辈子是想哪了？ 其实真来了，我也讲你。好，老表妹啊，哎，你那边别总考虑到没啦？还是没有嘞。哎，路考了也，一年五万不是呀？我母路叔叔咯，我一路个考虑，哎，路考不？哎，路考不考钱？那边我考钱。都那么多，估计也考没。怎么？哎，路考了哈？怎么没路对啊？我那单位有家里的呀，我们是外地的。 没骂的，伢爷，这看大呗，哥哥哥，这没么差家伙，俺变哪能干呢？来不来？说的，哥哥哥，怕来说的，他不帮的。好了，怎么了？这么差没来？就讲了，啊呀呀，来几的了，不好办。哎，人呢？回哪的呀？明年呀？说的，明年年嘛，送没？你是哪几的？第六名变哪的？说的，搞难嘛？那，你那个嘞，哥伊那嘛？说的，哥，这没有这么听嘛？说的。 哎妈嘞哩，这米表里呢没来，没来嘞没送嘛，我听妈耶，刘姐了嘞，妈那他唱唱嘞，把我们家里头的，可有啥不没呀？干巴的刘姐哩，说说我为了，真的，这把是俺表了嘞，俺爸当俺爸是俺表表，刘姐啊刘姐是俺表喏，都伢大都没有过节么啥的是俺表么表完嘞，他俺都没看见，哥爸咋不讲你表哎，就挂了哩，好歹不蛮那表了，怎么你才把我表这么说？ 找表你了呀，没好单的呀哩，前面没写的是干的表呢，你说来了，俺那没约老师的，妈妈也呢，谁那没好不？如今啊，如今老没你了表你啊，他包里了小表你了表你啊，找完了服务员，你看俺们等你看来吧，找个了新鲜没黑，明天么找他对表阿妈的，怎么谁在那里表你来看呢？哥啊，找哈，等等明天没贴的包抢你啊，还没有，哎呦，你看俺们把啥干了的？ 嘿，俺说俺没那面，俺说俺呢，没好大的那面，俺表你了，你弄俺在对面那路呢，俺没进家门里了。哦，路往外来的，你呀，那边就比大呗，把车别下路嘞，谁是他的路啊？让顺便打开了，你路刚外面面，把爷爷塞路嘞。嘿，你是干哪路啦？你让俺怎么看哪路？你们俩别挂了去呢。哦，怎么？你们谁给我说的？什么？怎么？哎，那没那边来。哦，怎么？那边来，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 
ตมี้ตอดอกโกลุนเนี่ยอเมตมี้อ่ะดิงะซิ้งแต่เดียวโหลออจี้ขึ้นในแจมผิดตัดพี่นบ้านลงน้อมไม่อาศีนี่ที่ตาวจ่องนี่ดิตมี้ลุกกงไก่มัวดิแม่ๆอุ๊ทิ้งงูญาญาจอกเตตมี้เหอ่ะเฮ้ยมิงเนี่ยแลชัดเดมะม่าโหเอ็งมาโซมิงเนี่ยซั่นพะผิดทาละอะกูมะม่าลุกบัวมิงเนี่ยลุบงเลยมาญ่นน่ะมะปะเยหลาวพี่อ่ะละบ่อีรอมองตาญ่กกูลุไล่ตาเลยตมี้ย้ายหยาจ่ะตุมาบาผิดชิ ตมี้อม้ามาจุ้นหนูมิอ๋อตุกะต้าหรอมะม่าโกตาญักกะมะม่าอูตะเก๋ฉิดตาอะห่าวมิงแกตีเดมะม่าหลูจินะอณีทาเมียวตุมาไม่ชีโลมะม่าอูท่องมะเปียวเวเนียชาราดาแมมะม่าอูอซะซะยาตีขันมิรอผีซีเบเนียหลูมามะม่าเลุ่ยยะไลดามองตาญักกะซินเยซาด้วยหลูตุมาบ้ามาอะเปียวซะมะชีอิงดิริชีเดตึกขาชีเดเซยิงกาวเน ตุ้มย่าไข่บัดผิดนี่เป็นเมเนราไทนาอสิ้นชื่อเดตะมี้เอ้อเนี่ยบาลุออกมาแล้วเมไอ้ตะคูเรเนี่ยตะมี้ตู้อยู่ออกมาล่ะแกเปียวตะมี้เปียวยิ้นสวยเก้ล่ะบาตะมี้หลูจินะอีเฉยๆตู้มามาไม่ใช่อ่ะเมเมตะมี้ผิดจินะอารมณ์แต่อัตแทสีอ่ะเนี่ยแหละบัวมะเมตะมี้หลูจินอะคูเราไม่มาอีสอกาแล้วบัวมะเมโอเฉยนี่မျိုး
ကိုတမ်းမြတ်ကအဖာကွယ်ပေးနိုင်ပါလေ။တမီးရံဖြင့်ရံမဖြစ်အောင်ပဲသူဆွဲပေးနိုင်။တမီးကခုနေပတ်စံရှိချင်းဘသူမှငါမျိုးမစော်ကားရင်။တမီးကတော့ဒီအချိန်တွေမဖြစ်အောင်ကာကွယ်ပေးနိုင်တဲ့သူမျိုးပဲတမီးရှာယူမယ်။ကဲကိုတမ်းမြတ်ကျမကျူးလွန်နေတဲ့အပြစ်တွေကျမကိုကြိုက်တယ်လို့အပြစ်တင်မှာကြိုက်တယ်လို့တုံ့ပြန်မှာကျွန်တော်ဘယ်တော့မှမတုံ့ပြန်နိုင်ပါဘူးဗျာဘာဖြစ်လို့လဲဆိုတော့ဘတ်ပူကျူးလွန်နေတာကိုကျွန်တော်အပြစ်လို့ကျွန်တော်မယူဆဘူးသူအားလုံးကတော့ကျမကိုအပြစ်တင်နေကြတာပဲအဲတော့ကာယကံရှင်ဖြစ်တဲ့ရှင်ကပို့ပြီးတော့အပြစ်တင်သင့်ပါတယ်အပြစ်တင်သင့်တယ်မတင်သင့်ဘူးဆိုတာလူတယောက်ယူဆဖို့မူတည်ပါတယ်ဗျာကျွန်တော်ပြောပြပြီပဲဘတ်ပူဥပေါ်မှာကျွန်တော်အပြစ်မမြင်ပါဘူးလို့ကျမဒီတခါကျူးလွန်လိုက်တာကိုထီးလက်ရောက်ကျူးလွန်လိုက်တာကြီးလေးတဲ့ဖြစ်ပါရှင်ကိုထီးလက်ရောက်ကျူးလွန်ခြင်းမကျူးလွန်ခြင်းနဲ့ရှင်ထဲမှာထိခိုက်ခံစားခြင်းမခံစားခြင်းတို့ကတိုက်ရဲချိုးကြမှာပေါ့ဗျာတကယ်ပြောတာပါဒီတခါဖြစ်တာအိုးအရင်လုံးကတော့ကျွန်တော်မခံစားရပါဘူးရှင်ကအဲ့လိုခွန့်လွန်နေကျမနေရခက်နေတယ်နေတတ်အောင်နေပါဗျာနောက်တခါဒီလိုမျိုးပြဿနာမတက်တော့ဘူးဆိုရင်လည်းကျွန်တော်ရှင်းနေပါကိုယ်ကမြရဲ့ကျမလေးချမ်းသာကျင်တာတော့အမှန်ပဲဒါပေမဲ့အဲ့ဒီချမ်းသာမှုအတွက်ကျမရဲ့ဂုဏ်သိက္ခာရောကျမအကျင့်စာရိတ္တရောကျမဘယ်တော့မှမစရိဘူးအဲ့ဒါနဲ့ပတ်သက်ပြီးပုခတ်ပြောတာကိုလည်းကျမသိခံမြင်နေရှင်ဘသူတွေပါပြောရဂရုစရာမလိုပါဘူးဗျာလောကကြီးမှာလူဆိုတာကိုဖြစ်ချင်တာကိုဖြစ်အောင်ကြိုးစားဖွင့်ရှိတာပဲသိခံခြင်းအောင်မြင်ပါလေလားရှင်ပြောတာတော့လွယ်တယ်ရှင်ကျမလည်းဘယ်ချိန်မှချမ်းသာမှမသိတော့ဘယ်ချိန်ထိများသိခံနေရမှာမပြောတတ်ပါဘူးကျွန်တော်ဒီလိုချင်မှဖြစ်တယ်ကျွန်တော်ငငယ်တည်းကကိုနဲ့လိုက်ဖက်ညီကန့်ညီမဲ့မိန်းကလေးတယောက်ရဲ့အရေးချင်းတွေကိုဆံပြုတ်ပြီးတော့ကျွန်တော်စိတ်ကူးနဲ့အမျိုးမျိုးပုံပေါ်ကြည့်ပြီးတယ်အခုတော့အဲ့ဒီအရေးချင်းနဲ့ကန့်ညီတဲ့သူကျွန်တော်တွေ့ပြီအဲ့ဒါဦးပဲဒါကြောင့်ကျွန်တော်ဆုံးဖြတ်လိုက်တယ်ကျွန်တော်ရဲ့အိမ်အောင်ဘက်ဟာသူ့ကလွဲပြီးတော့ဘယ်သူမှမဖြစ်နိုင်ဘူးဦးကျွန်တော်ကိုဘယ်လိုဖြစ်ပြီးမလဲချင်းဟုတ်ကျွန်တော်လက်ခံမလားလက်မခံဘူးခုတော့ပဲပြောလို့ဖြစ်အောင်လေဒါဖြင့်ဦးကဘယ်တော့ပြောမှာလဲစဉ်းစားအောင်မလေးကျွန်တော်စဉ်းစားစရာလိုသေးတဲ့သူမဟုတ်လို့လားကိုရဲ့စဉ်းစားရမှာမဟုတ်ပါဘူးဒါဖြင့်ဘုရားဘာစဉ်းစားရလဲဘုဘဘစဉ်းစားမှာစဉ်းစားလေဒါပေမဲ့ကျွန်တော်အချိန်တိတ်ကြကြတော့စောင့်နေမှာဘဘဘဘပြည်ပြောင်းဆောင်ပြီရပါလေကိုတမ်းမြတ်မလေးပါဘူးဩရပါလေဘဘတော့ချော့ဆွဲလိုက်ရပြန်မမှာကိုချော့ဆွဲပြီမယ်ကိုတမ်းမြတ်ဘာဖြစ်လို့များကျမကိုဒီလောက်စေတနာထားနေရတာလဲဟုတ်ကျွန်တော်ဟိုလူတိုင်းပေါ်မှာစိတ်ကောင်းစေတနာကောင်းထားတာပါဟုတ်တယ်အဲ့ဒါကြောင့်ကိုတမ်းမြတ်ကိုလူကြည့်လူခင်ပေါ်တယ်နော်အဲစိတ်ကောင်းစေတနာကောင်းထားတတ်တဲ့သူကကြီးပွားချမ်းသာတယ်လို့ကျွန်တော်ကြားဘူးလေကိုတမ်းမြတ်ချမ်းသာခြင်းနဲ့တူတယ်မဟုတ်ဘူးပဲတည်တောင်းတည်တယ်နဲ့ချမ်းသာတာနေခြင်းနဲ့ဆိုလူရဲ့အသက်စီးရပဲဆက်ဆံခြင်းတူအဲ့နဲ့ကိုတော်မြတ်ချမ်းသာကျင်တာဘာဆိုင်လို့လဲကျွန်တော်လည်းအဲ့လိုပဲဗျမတ်ပူဘူးပြည့်ပြည့်စုံစုံနဲ့စိတ်ချမ်းသာကိုထားခြင်းလေဗျဟောရောဟောကျွန်တော်ပါလိုက်ဟုတ်ကဲ့ဟုတ်ကဲ့သူကငါ့ကိုပြည့်ပြည့်စုံစုံနဲ့စိတ်ချမ်းသာအောင်ထားခြင်းလေတဲ့အဲ့ဒါဘာစကားလဲဟမ်သူငါ့ကိုရီစားစကားပြောသွားတာပါလားကိုယ်ပတ်စံရှင်းမယ်။ဒါဟုတ်ကဲ့
小丹，你快！我来，小丹。这是我来，小丹。刚当面。啊，吴斌，太难了，我们这太难怎么留意？啊，不留回来呀，三路将你都搞完了，你吧，别的不就提交了？没得了，其他票刚来刚没过。多么天天的呀嘛，每年龙王嘛，二十点六五六六。第六年没有嘛，没心里嘛，龙王都白天嘛没来过。大家我没有钱，看龙王没了。阿哥，别的不就钱，看没就要了。我那边交一天没人来过嘛，像你这样搞不完就来掉。哎呀，没那个钱，看没人来了。哎，那样来过，我那俺娘家二点都要过，连我嘛钱没交嘛没路，没有嘛什么对呢？他那皮皮哦。你讲完了？路上你讲那不挂，他们没应该出多比个那个，路啊塞多偏的咯，没被看面嘛了，等你嘛谁没抢那不挂？皮皮发飙来的，这侬忙那里用过嘛多你呀，哈啦？嗯，哼，天哪呗！皮皮弟妹嘛又又来个的呀，弟妹嘛也皮皮那这侬呢，我养老么是这侬对。皮皮先别不要紧，爸妈先别不念的，那弟弟咋先念不的？弟妹嘛一样，皮皮呢就弄的无样老么？别皮皮西瓜叶的，皮皮西人欧啥的，来不及欧嘛？没好地不大，爸皮老么嘛的，带过好的了不？就弄弟妹嘛就这样，我干了。米巴欧吃了，米巴一阿娃到欧嘛的了。刚打面熟的看，米巴不生太漂亮的，看见人要加点么？过去了不过一点呢，就得罪别，就地方没留皮。我不要家了，家，我比阿彪来咋的？没因别人来开玩，路彪了，没陪没有庙里下班的瓜。这种别人来都不比，阿弟没嘛伊就做窑，陪陪干净干，这种我拢没干呢。那我比这种拉客的给少，来少来吧。那我比第三回来别人我们拉开玩的。这边来不？没没了。到我这，到我这。嘿。喂，干，你这里办的，刘老板。啊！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 呀，这前天也不留别的，给他唱唱唱，他默默了的话。有点生气啊！啊，哑巴的话，哎，接住来。二十的时候困不着眠啊，那后面偏来了。那边的队伍多少了？这就能忘掉，这能丢药了的是吧嘞？这没地方去，这能困不着。哦，大点吧，拉比哥。阿比，爸。佩佩爷爷哥，佩佩困住在没牙呗，是侬奶奶没牙着，是侬他妈妈嘞，
ตาไม่พลาดยิงกวนสุดละตาตาไม่ได้ด้วยอเมริกาจะกล้าพูดอะไรตาขึ้นผิวพาลูกขึ้นตองจะไม่รู้ตาตาอุลัยเปียอเมริกาจะกันจูโจนี่เด็ดตาตามรู้ตาลีตัวเวชีเปลี่ยนอะไรกันบ้างตาเรื่องโลโลเซมาจนเราเปลี่ยนมาแล้วไงเนี่ยสิเนี่ยบาเลต้าตาพี่พี่บอกทุกเรื่องที่จะเกี่ยวมันจีบอยู่ละพี่พี่เล่าท่านนี่แล้วไม่จะเอาหูอยู่สั้นนี่ตรงเวลาตายเอาเขาไปพี่พี่จนเราเส้นนี่เราเปลี่ยนมาไงบ้างพี่พี่ก้าวไม่ถึงนู้นสิ่งนี้เราจนเราเลยอยากจะเที่ยวนี่เนี่ยจนเราอยู่ที่แล้วจนเราช่วยอะไรเราตาพี่พี่ว่าสั่งจีบีไอ้โม่สินตัวเราเป็นหมดละไม่บอกพี่พี่เพราะว่าสุราชีสุมีอะไรนะไม่บอกชีสังหูกู้ใครเราไม่ว่าตาพี่พี่กูบ้าบ้าไปเนี่ยตาชีเราบอกตาจะดีจีเราไหมพี่พี่ตาเป็นมันเสียงลุงลาวาเลยตาเหรอ ผู้เจ้าก็พิวขันท่าเรนสายตัววันนี้เลยพี่เออตาตาตาอู้พี่พี่มันเลยยังไม่รู้เรื่องกิจสักกูจะตีพี่พี่บอกมาตาไม่มีจริงเลยเนี่ยเว้ยตาเย่ไม่มากระป๋าเลยตาอู้ยังงงยงจุงมาท้าพี่พี่เอ๋ตาเอ็งกู เนี่ยยังไม่รู้เรื่องเลยพี่พี่ยืดจักรเลยที่กีดีเอ็มสุดเลยกูนี่ฮะพี่พี่เนี่ยตามไม่มีด้วยแล้วจะว่าตายเอริโร่ที่กูนี่เนี่ยจูซี่ว่ายาไปกูนี่อารมณ์อะไรตายยังไม่มีน้ำไม่เนี่ยไม่ใช่เลยตายยังไม่รู้ที่กูนี่เนี่ยตัวเตจีว่าดากูแบบพี่พี่รู้จริงเนี่ย จูซี่ว่าเปียซี่ว่าเป็นเราว่าไม่รู้แล้วตาอะไรเนี่ยฉันว่ามันเลี้ยงไม่ปูละภาษาโน้นเลยพี่ตีเส้นเอาไว้ตาเหรอไอ้ที่ลูกเนี่ยมีกูตาเลยพี่เปียไปดูยงจีเสียจ้ามาเลยพี่เปียมันมีเงี้ยมากูตุยตามาตัวสัตย์เย่ห้องนี้ลูกมีกูพี่เปียมันลูกกูตาตาจะไม่รู้เย่ห้องนี้กูยังงงว่าท้าพี่ ตาหูมันเลยยังไม่รู้อะไรว่าตาตาไม่ใช่หรอกแต่เบบีกูจีตันยินเลยเล่าเนี่ยหรอเป็นมาพี่จะมาเหยียดที่ไกลอะไรตาตาเบบีกูสุดแต่จีหลอกกันยิ่งมาเลยแล้วท่านเนี่ยอะไรเลี้ยงอันนี้เป็นตาไอ้ที่ลูกจีมีว่าตาเนี่ยเบบีเนี่ยแต่เชื่อเลี้ยงชีบาลีเนี่ย ชิงเว่ยกูไปเนี่ยอะไรพี่พี่เตี้ยมาใส่ไม่ใช่หรอไอ้ที่ลูกพ่อว่ามีเนี่ยพี่พี่พ่อว่าสมัยตั้งเจ็บมึงตาตาตาเป็นมีอะไรมีบ้านอยู่เต็งต้องชีบีแทงกระโดดมาจีรุสัตว์มาบ่าวตายมีบ้านน้าวันนี้พี่มีบ้านอุศิชันดาวพิจุระฮาเลยพี่ว่าจีรุสัยยาวกว่าเลยตา ตาเจ้ามึงลูกงาตาลีพี่พี่น้ำมาไว้ไหนเนาะมาตัวนี้รอดตาต่อตาพี่พี่กูรู้หนีเลยจะคู่กูจะมาอีพ่อไหลเลยตาชี้เนี่ยพี่พี่แต่เส้นผิวสีเราพี่พี่ขาเราไปแต่เส้นกูพี่พี่ก็ยูใส่เราไอ้ลูกพี่พี่มันเนี่ยยังไม่ตา ตาตาลีผิวสีเราเว้ยเป็นใครเนี่ยไอ้รอกนะตาเป็นน้ำมาเป็นนี่บ้านเนาะเป็นเนี่ยเป็นตุ้นนี่บ้านเนาะตาเนาะพี่อะไรกันบ้านเนาะจนเราลงมาพี่มาเข้าไปพี่เสียอะไรอยู่ตาลงมาตัวเบาตัวมาพี่ตาคุณละบ้านเนาะพี่น้าตา
อะเนี่ยซ้อมเปลี่ยนแล้วเนี่ยจูซ่าออกมาพี่ๆนะกูไม่ได้แต่ว่าอ่ะครับป้าพี่ๆเจ้าเนี่ยหนีจ้ะมันตาโหตะคู่แล้วคุยกับพี่ๆเออตาบัวด้วยชี้จี้เด ไอ้สารนี่ดูโลเสียชิดูว่ะอะไรกิสาบีพี่ๆเนี่ยตาตะตะลงนี่มั้ยพี่ๆก็ตาตะตะลงปิ๊ดซูมาพี่เนาะครับตาบาเปียยีจี้ได้กิสาชิไม่รู้แหละตาตาบัวด้วยตาเนี่ยไถ่ตันซงตันบูอิชิซงไอ้น้องเบ็ดเดียวก็ตาตุ้ยตาเลยพี่อะตัวเนี่ยตาซุยนี่สารนี่ชิดูว่ะตาหาลีหลูรอเดียวว่ะ ตาหยุดเฉยเลยมิงคลีหาเลยตาเนี่ยไล่ผัดสู่มิงคลีเว้ยพี่อ่ะไม่รู้เปเปยุ่งเฉยตาตาตาลงมิงคลาซอมมาดิพี่ๆอ่ะดิคันๆนานๆเนี่ยอกงซุงพี่ออกซีซั่นไปเว้ยตาเนาะจิตุจะมาเปเปยใช่ตรุตองมาดีบาเนาะฮะโหบลาบลากูก็เอาเสียอีตาละตาเปียงดูซี้กันมาซี้แท้ไปจ้ายเลยฮะตรุอ่ะตา งาตาหลุยอกจ้ามานาชื่อเดหลุเดียวเองโอ้อเมียนซุเปลี่ยนยกโพดด้วยเปเปไอ้นี่จิ่นต้งแล่อะไรตาครับตาตาเยเปเปบาตาเยมักกูเว แต่ต้องเจนเนี่ยฉันจะตัดสินใจเนี่ยสู้ดูเหี้ยเฉยเสียไปเสียใจสู้ดูเหี้ยเฉยเสียไปเสียใจสู้ฉันเอาเรื่องดูเลยครับมาปูพี่พี่สูงสูงเนี่ยเสียเช่นเราท้าเช่นนี้แต่ยังพี่พี่ไปยังอ่ะสมพงษ์ทำการเช่นไรเจ้าหน้าเมียนาไป เงินเงินยาวเลยตั้งแต่เนาะตาสวยเสี้ยวจีบงมาจนตัวพันเลยยีช้าอย่างสบายๆแบบจีบว่าได้ยินเสียงเตะเชจิ้งอย่างนี้ตัวถ้าทำยาเลยอ่ะพี่อะไรมาอยู่ไปที่นี่เนี่ยไปเปลี่ยนได้ไหมจะมาดูตัวนั่นนั่นนั่นนี่นายมีการนั่นนี่นายมีเปล่าเขาเดี๋ยวอะไรกันอ่ะไปรอดลามันไม่ติดหรอไปรอดทันมันไม่ติดแล้วรอเสร็จแล้วเพราะว่าอย่างวันเดียวผมบริทันเนี่ยวิ่งมาเป็นลิ้นเดียวเลยลูกนี่จะมาตุ้นหรอที่นี่เต้นมาบาดเจ็บไม่ต้องหรอต้อง
ไม่ต้องกูตายแล้วกูรังไปกับจ้าไม่ต้องกูตายกูเลยมาเนี่ยอยู่ที่ตัวเลยมาตัวเลยมาใช่ไหมลูกอ่ะกูตายแล้วลาไปกี่ตัวมาไหมตุ๊กเจ้าด่าแต่มาไม่ต้องมาสู้อ่ะมีเงี้ยเพี้ยวเพี้ยวกันลูกเจ้าบ้าเลยเนี่ยมันเล่นจะรู้ฉันว่าเจ้าด่าอยู่ที่เด็ดตัวคนนั้นกูยังรู้สึกน่าห่วงบ้างแต่พี่กูก็พอสินะ คุณบอกว่าเสียใจไหมพี่นิโอพวกเขาโปรโพสลูกไทยส์ส่งไปเจอเอเจอร์เรียลูเวลามดีนี่นี่จะตัวเราเช็คคุยอยู่ด้วยจ้า นี่ตัวพ่อตาออกไปเลยมาเตะจำส่งพี่อะไรกันนี่ส่งพี่ไปวิ่งสวยที่เต้นเนี่ยที่น่าเลี้ยงมาพี่พี่ไม่เลยเดี๋ยววันนี้มันเตะจำมาทุกอย่างน่าตัวจังอาเชกุยกันอารมณ์เนี่ยตี ตัวงาจะตายดูอยู่ตัวเลยงาตัวจะมีอะไรตายเพราะว่าทุเรานายมึงงาจูซ่ามาเลยทีนี้มาเชี่ยงเขาเห็นมันเขาไปทุ่มส่งงาเส้นซ่ามาส่งซ่าไปสุดทุ่มไปไม่มาไปในกรมเนี้ยเชี่ยงเขาเห็นกรมเนี้ยเล็กเคยเราไปเชี่ยที่เขาเอางาตาซีจีนายมุสระที่เคยทุกข์ไปเชี่ย
လုံးမခံနိုင်ဘူး။မြို့နဲ့ခဏလေးငါပြောပြမယ်။မြို့ကအများကြီးတောင်းပန်နေဟာ။နေမန္တလေးရုံးခွဲကိုသွားနေတော့ဒီကိစ္စတွေငါဖြစ်တယ်။ညနေတည်းကငါရဲကောင်ဟင်းကိုလူယူတယ်လို့တော့ဖြစ်သွားတယ်။ငါစိတ်မကောင်းပါဘူး။ငါတောင်းပန်ပါစားပါလေဟာ။ငါဘလို့မှသဘောမထားပါဘူး။တကယ်လို့ငါလက်ထဲကနေနေလူယူသွားတယ်ဆိုရင်တော့မှဒီလိုစိတ်မတည်ငြိမ်တဲ့ယောက်ျားတယောက်အတွက်ငါဝမ်းမနေဘူး။ဒီမမီနေငါတခုတတိပေးခြင်းနေ။နေအချက်မပါဘဲနဲ့ဘဝတစ်ခုကိုတိဆောက်မယ်ဆိုရင်တသက်လုံးနောင်တရနေလိမ့်မယ်။အလုံးတက်တာလည်းဘဝကိုပိုင်ရပြီဆိုရင်တော့နောက်နောက်ရစရာမရှိဘူး။မမပိတ်ရကြီးဖဲသွားမို့လဲ။ဟောချင်းဆိုင်လေးခုရှိလို့ပေါ့ကြီး။ဘာလို့လဲ။ဟိုမမစုစီကလူလို့ရတာဟိုတထိန်နဲ့လား။အဲ့ငါကိစ္စပါညီနဲ့မဆိုင်ပါဘူး။အင်းလေမမမမကိစ္စလို့တခြားဘာကိစ္စမှစိတ်ဝင်စားတာမဟုတ်ဘူး။အခုဒီမှာဘာဖြစ်လဲဆိုတော့မမမသိမို့လား။ဘာဖြစ်နေလဲ။ဘာပြရမှာလဲကိုသားမြတ်မရှိတော့ဘူး။ဟဲ့ကိုသားမြတ်မရှိတော့ဘူးဘလို့မရှိတော့တာလဲ။ဦးစိန်ခူရသူမပြောလို့ပြန်သွားတယ်ပြောတာပဲ။ဟုတ်မှာပါ။ तू ကဘလို့လို့ပြောနိုင်မှာလဲ။မိငယ်ကိုပြောတယ်။မမကြောင့်ခံစားရတဲ့ထောင် तू မမှုပါဘူးတဲ့။အဲ့ဒီတထေးနဲ့တရဲရဲမြင်နေရတာတော့ तू မခံနိုင်ဘူးတဲ့။အားကြောင့် तू စိတ်ညစ်ပြီးထွက်သွားနေမှာပေါ့။မမတိတ်ရဆက်တာပဲ။ကိုသားမြတ်ကြီးတနာပါတယ်။ဘဲတောင်တင်လို့ဘဲကန်းဆိုင်နေမှန်းတော့မသိဘူးဟုတ်စားလေပါငိုင်းနေစားတော့ဦးမှာမယ်ကိုယ်ဖြစ်ပေးပါဖြစ်ပေးစားနော်ဟိုလွဲတာကြည့်လို့ချင်းတက်ပါရှင်မကျမနဲ့ပတ်သက်ပြီးစိတ်ဆိုးစရာတွေအများနဲ့တော့ဘယ်နေရာမှာမမှတ်မိတော့လဲတူပါရဲ့အဲ့ကဲမှားသွားတော့ခင်ဗျားနဲ့ပတ်သက်ပြီးကျွန်တော်ဘယ်တော့မှစိတ်မဆိုးခဲ့ဘူးအော်ဆရာပဲရှင်ကျမတလောက်ပြောထားဆိုထားတာပြောတဲ့ဆိုတဲ့ကခင်ဗျားချက်စိတ်မဆိုးတတ်တာကျွန်တော်ချက်ကျွန်တော်ငငယ်တည်းကကိုနဲ့လိုက်ဖက်ညီကန့်ညီနေတယ်မိတ်ကလေးတယောက်ရဲ့အရေးချင်းတွေစံပြုတ်ပြီးတော့ကျွန်တော်စိတ်ကူးနဲ့မျိုးမျိုးပေါ်ပေါ်ချင်းချင်းအခုတော့အဲ့ဒီအရေးချင်းတွေကိုင်းနေတဲ့သူကျွန်တော်တွေ့ပြီအဲ့ဒါဘူးပဲကျွန်မမိတ်လေးနေ့ကတော့ခုတတိပေးချင်တယ်နေ့အချက်မပါဘဲနဲ့ဘဝတစ်ခုကိုတိဆောက်မယ်ဆိုရင်တသက်လုံးနောင်တရနေနေပြီဟုတ်ကဲ့ကိုတခုပြောချင်တယ်ကြောက်ပါကိုကိုပြေးပေးရတော့မယ်နေမှာဘာအကြောင်းပြချက်နဲ့မှတိတ်ထမဆွဲပါနဲ့ကိုကြားတယ်မရှိလို့ဆွဲရမှာလေကိုရဲ့ကိုရဲ့ကျမတရေဖြည့်ပေးမယ်လို့ပြောထားမိဘူး။ကြား။你你得表拉過哈啦。誒拿瓦的庫龍嘛你呀塞起臉松沒嘿塞在嘛落落爆爆到啦嘞。媽媽好嘞。咪耶沒表吧你咯哈。肚表裡的我都撇死賴的都撇你吧哦。那聽見他落下來給上嘛冇啦。表啊嘛媽媽說。嘿巴勒咪耶巴撇了嘞表。顧大妙巴撇了嘞。媽媽顧大妙過了滴呀滴打呗。塞不了吧嘿。我都庫表嘛。ကိုသားမြတ်အကြောင်းမဟုတ်ဘူးဟာကိုဟင်းရဲ့အကြောင်းကိုပြောမှာဟုတ်တယ်မမ KTM ကုမ္ပဏီကဦးရဲကောင်ရဲ့အပိုင်မဟုတ်ဘူးတဲ့ဟဲ့ဒါဆိုအဲ့လိုလူလည်းကြီးပါလားမိဦ
မြင်စိတ်မကောင်းမဖြစ်ပါနဲ့ဟာကိုဟင်းကလူလိန်တော့မဟုတ်ဘူးဟာကုမ္ပဏီကသူ့ပထွေရပိုင်တာတဲ့သူကမရဘာသားဆိုတော့ပိုင်ဆိုင်မှုကအနေချင်းတော့ရှိတာပေါ့ဟိုပိုင်ရှင်အစ်စ်ကတားရင်နဲ့တားဖခြင်းရန်ဖြစ်ပြီးတော့အိမ်မွားဆင်းွားတာလေဟာအခုလောလောဆယ်ကိုဟင်းကဒီကုမ္ပဏီကိုခဏတာဝန်ယူနေရတာဟိုတို့ကုမ္ပဏီကထွက်သွားတယ်မို့မို့လीသူနဲ့မနေ့ရက်မှတွေ့လို့သူပြောပြမှငါလည်းသိရတာဟာအဲ့ဒါညဒီနေ့ကိုဟင်းနဲ့ချင်းတားတော့တွားတယ်ဆိုလို့ငါတို့ကနေ့အတွက်စိတ်ပူနေကြတာဟာငါတို့ကစိတ်ပူစရာရှိလို့လဲဟာမမရဲ့ဆုံးဖြတ်ချက်အတွက်ပေါ့မလေငါဆုံးဖြတ်ချက်အတွက်ဘာမှမပူကြနဲ့မီယူနေ့ကဘာပဲဖြစ်ဖြစ်နေရင်ဆိုင်တော့မယ်ပေါ့လေဟလားမဟုတ်ပါဘူးဟဲ့ငါဦးရဲကောင်ဟင်းကိုအခုအပြက်ညင်းပစ်ခဲ့ပြီမီယူငင်းငောင်းငဲ့ပြီးတော့များသူ့ကိုညင်းလိုက်တာလားဟင်းဟုတ်ပါဘူးဟဲ့အမှန်တိုင်းဝန်ခံရရင်ငါလူတယောက်ကိုချစ်မိသွားလို့အဲ့ဒီလူကလွယ်ပြီးငါဘဝတွေဘယ်သူမှဝန်မခံတော့ဘူးသူ့ရဲ့ညင်ပြောသလိုပဲတိလားအချစ်မပါတဲ့အိမ်ဆောင်ရေးကိုတိဆောက်မိရင်ငါတသက်လုံးနောင်တရနေရမှာမမလူတယောက်ကိုချစ်မိသွားတယ်ဟုတ်လားဘယ်သူလဲပြောပါဘူးဟင်嘿我現在這樣咧你要我不要表示說你要愛你不讀咧你念哪麼派勁你啊哎呀咪呀咪顧大面記到陽彎啦嘛呗咪奶咧叫咧滴啦咪奶啊咧顧大面過阿顧တော်進咧啊我自己叫嘛咪叫嘛咪阿丟一些我ကျွန်တော်တာမြတ်တယ်ကျွန်တော်မှတ်မိတာရှင်းတာကိုတာမြတ်ဟုတ်ပါကျွန်တော်တာမြတ်အစ်စ်ပါဟုတ်တယ်မယုံလို့လားရှင်းပါလားလောက်တာလေကျွန်တော်မပူစီလာခဲ့ဘာအတွက်လဲဘာပူစီမှာခွင့်လာတော့တာပါပြင်ပြေကိုခေါ်လာပြီးတော့ကြောင်းလမ်းကြောင်းလားမလို့ဟုတ်တယ်ပြပြကိုခေါ်လာပြီးကြောင်းလားပြပြကိုတော့မပူကြည့်ပါပါ KTM ကုမ္ပဏီပိုင်ရှင်ဦးမိုးကောင်းဆိုတဲ့ကျွန်တော်ပြည် KTM ကုမ္ပဏီရဲ့နာမည်ရှိရကောင်းတာရပါရှင်ရှင်ခုချက်ချင်းထွက်သွားနော်ကကျွန်မရှင်ကောင်းကောင်းပြောနေရှင်ခုချက်ချင်းကျွန်မမျက်စိရှာထွက်သွားနော်ဟုတ်ဟုတ်ဟုတ်ခုကျွန်တော်ရှင်းမယ်ပြောမနဲ့ဘာမှမပြောနဲ့ရှင်ကလူလိမ့်လူညာပဲရှင်သွားနော်ကျွန်မပြောနေမကြားဘူးလားဘာလို့နေလဲသွားလေဟုတ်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 ကျွန်တော်ဇာနဲ့တော့ပြောပြသွားမပြောနဲ့မယုံဘူးသွားဟုတ်ပါဘူးကျွန်တော်ပြောခက်လားပြောနဲ့ရှင်လိုလူလိမ့်မျိုးဘယ်သူကယုံမှာလဲဟမ်ရှင်ကနီးမျိုးစုံနဲ့လိမ့်တဲ့လူရိုးသားချင်ဆောင်နေတဲ့လူကျွန်မထင်ထားတာတော့အများကြီးအကန့်ကြောက်တယ်ဟုတ်ဟုတ်ဟုတ်မပြောနဲ့ကျမတော့အဟုတ်ကြီးချင်းလို့ရှင့်ကိုတနာမိလို့ရှင့်ကိုခရုဏာတက်မိလို့ကျမစိတ်ကိုတော့ကျမပြောင်းခဲ့တာဟုတ်ပါမဟုတ်ကျွန်တော်အဲ့ဒါနားလဲပါဗျာချမ်းသာမှုအစ်စ်ဟာလေစိတ်ချမ်းသာမှုပဲဆိုတာတိလို့ကျမရည်ရွယ်ချက်တွေအားလုံးကပြောင်းခဲ့တာစိတ်ချမ်းသာတွေမမောင်းမိတဲ့ကိုကိုကိုတော့နောင်တရလို့မဆုံးဘူးဟုတ်ပါမဟုတ်ကျွန်တော်အဲ့ဒါနားလဲပါဗျာမကြားချင်ဘူးပြောင်းနေဟုတ်ပါဘူးပြောင်းနေနားလဲကိုကချောချောရလေဟမ်ဒီလိုပုံစံနဲ့ပြောင်းလာကျမကိုထဲမတွေ့တာပဲကျမကိုထင်သေးတာပဲတော့မဟုတ်ဘူးအဲ့တော့ဘယ်အောင်တန်းကြတော့ကျရှင်ရပေါ်တော့သုံးတယ်တကောချစ်ချစ်ပါကရှင်သွားမှမတော်ဘူးလားပါကျွန်တော်မဟုတ်ဘူးရှင်မပြောင်းကျွန်တော်မသွားနိုင်ဘူးကျွန်တော်ပြောခဏလောက်နားထောင်ပါဦးကျွန်တော်မဟုတ်ဘူးရှင်ပြောင်းကျွန်တော်မသွားနိုင်ဘူးမဟုတ်ဘူးတမီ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 းတတိယပဲလားငါနဲ့တငယ်ချင်းလေးစွစုလေးအေးဘာလို့တတိယလဲဘဘူးကျွန်တ
ျွန်တော်မှတ်မိလားဟုတ်ကျွန်တော်တားပြက်လေတော်တော်ရှင်းပြမယ်ကျွန်တော်မကြည့်ခြင်းမဟုတ်ဘူးကဲကျွန်တော်ရှင်းပြရစကားလေကျွန်တော်ကရှင်းမသွားသေးဘူးလားမင်းရဲ့တော့အခန်းထဲထုတ်လိုက်ပါသူကြီးလေးဟုတ်ကဲ့ဒီနောက်ဆက်ပြောင်းလို့ပြောပါလားရှင်အပြင်ထွက်ပေးကြချမ်းသာကျွန်တော်အပြစ်လားဗျာသဘွဲတို့ကိုတာမြက်ကိုချစ်တာတဲ့တတိသာကောင်းတာမြက်ကိုချစ်တာမဟုတ်ဘူးတဲ့ချမ်းသာတော်မို့လို့ရဲကောင်ဝဲကိုညင်းပြီးကိုတာမြက်ကိုရွေးချယ်ခဲ့တာတဲ့အခုတော့သူမားပြီတဲ့သူမားပါဗျာတကယ်နဲ့မှားတော့တာကျွန်တော်ပါပြင်လိုက်တဲ့သူစိတ်ရင်အမှန်ပါကျွန်တော်အကဲမခတ်တတ်တော့ကျွန်တော်မှားသွားတာပါကိုတော်မြတ်ကညံ့တော့များတာပဲเนาะသူ့ချက်လုံးတော့ထွက်လာခဲ့တဲ့ညံ့နေပါဗျာဒါမင်းသူကကိုတော်မြတ်ကိုတန်တရားဝင်နေတယ်သူ့ချက်ကိုအထင်သေးတာပဲသူ့စီတနာကိုစော်ကားတာဟာတဲ့အဲ့ဒါကြီးကျွန်တော်လောကမသိအဲ့ဒါကြီးကျွန်တော်တကယ်မသိတာအမှန်ပဲသူ့ပုံမှာကျွန်တော်စေနာအမှန်နဲ့စိတ်ခေါင်းစင်တာပေါ်ကျွန်တော်ထားရတာသူဖြစ်ချင်တဲ့ဘဝကိုကျွန်တော်ဖြစ်အောင်ဖန်တီးပေးခဲ့တာအခုလို့မတော်ဆလွဲချော်တာကျွန်တော်မှဖြစ်ရှင်တာများမမသဘွဲတို့ကိုတာမြက်ကိုမျက်နှိုးတာတဲ့ကုံလီတတိသာကောင်းတာမြက်ပေါချစ်ဖို့ပဲကို့အစမ်းဆောင်တဲ့ရှောက်ဖွေးစုဆောင်ပြီးအိတ်ငွေလေးနဲ့ပဲဘဝတစ်ခုကိုတိဆောက်ချင်တာလေဟာဟာဆိုရင်ကျွန်တော်ဘာလို့ရမလဲကျွန်တော်ဘာလို့တည်ဟာကျွန်တော်စဉ်းစားတတော်များဆုံးကြံပြီးပေါ့ဒါတော့ကိုတာမြက်ဘာသာဆုံးဖြတ်မှဖြစ်မှာပေါ့ဟုတ်တော့ဘုကိုတာမြဲစူရအကြံပေးလို့ပဲကောင်းပါမလဲဒီမှာဝင်ရတယ်ဝင်လာဟောင်းမချက်သေးဘူးဟောင်းမဟင်းရောပွင့်နေပါဗျာဘာလို့မချက်ရမှာလဲကိုချက်ပါဘူးဘာမှဆင်းနေမဖြစ်သေးဘူးလေမမြင်ဘူးလားပပူကတဲဝူရီရနေတာဟုတ်ဗျာကျွန်တော်လုပ်ပေးသားမယ်နော်အဲ့လိုစဉ်းစားပြလုပ်ပေးသားမယ好了沒了抽散帶抽散帶是不是要罵了咧怕罵罵罵罵就要不要買到東西咧這麼我也不會懂了怕就要我瞎罵咧呼呼呼ဇဘွေးလေးထိုးတယ်ရေလဲထန်းတယ်အခုမီးသွေးတဲ့ပြန်ပြီအလုပ်တွေကန်ထွက်ယူထားသလားဟုတ်တယ်ကျွန်တော်ငွေရမ်းလုံငွေလုံလေဘာအတွက်လဲကျွန်တော်ချစ်သူနဲ့လက်ထပ်ဖို့နေစမ်းမအောင်ရှင်းချစ်သူကရှင်းကိုချစ်တယ်လို့အဖြစ်ပေးပြီးလို့လားအဲ့ဒါမင်္ဂလာဆောင်တဲ့နေ့ကြမှာဖြစ်ပြီးမယ်ထားခဲ့ဟုတ်ကဲ့
ဲ့တယ်ဒီမဆုံးခင်မှာကျွန်တော်တခုတော့မေးချင်တယ်ဗျာမေးပါကူတမ်းနေဒီဒီဆွေးဆွေးလေးယူတက်ပြီးပါဟောဟုတ်ကဲ့ဒီချိန်အမေမှလည်းနေဘာပူကျွန်တော်တကယ်ချဲ့တာဗျာနောက်နေ့မှမေးပါလားကူတမ်းရဲ့နောက်နေ့မေးလို့မရဘူးနောက်နေ့ဆိုကျွန်တော်အားမအောင်တော့ဘာဖြစ်လို့လဲဟောပါဖြစ်ရမယ်ကလေးထည့်ရမယ်ဗျာကလေးဥတီချော်ပြရမယ်ဗျာလူဘူးဖြော်ပြရမယ်ဗျာဘာလို့နေကြအော်ဟုတ်မင်းရဲ့အမဧည့်သည်စုံနေပြီလေဘာလို့နေကြလဲလာတော့လေနင်တို့ကလေဟာ